ܓܫܩܐ ܐܢܐ ܚܒܝܒ̈ܐ ܒܫܪܝܬܐ ܕܐܗܐ ܝܪܚܐ، ܘܕܩܝܩܬܐ 1 ܘ2 ܘܗܠ 4 ܒܝܘܡ ܬܫܪܝܢ ܩܕܡܝܐ ܐܟܬܘܒܪ 2014، ܡܫܕܪܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܢ وفد، delegation، ܚܫ ܠܗܘܢ ܩܐ ܘܬܝܟܢ ܪܘܡ ܘܩܐ ܡܬܚܐ ܕܬܪܝ ܬܠܬܐ ܝܘܡܢ̈ܐ ܟܦܝܫ ܠܗܘܢ ܥܡ ܩܕܝܫܘܬܐ ܕܦܦܐ ܦܪܢܣܝܣ. ܗܠܒܬ ܐܗܐ ܡܫܕܪܘܬܐ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ. ܕܘܪܫܐ ܝܗܘܐ ܗܠܒܬ ܕܨܝܬܐ ܠܦܘܬ ܕܥܬܝܕ ܕܐܢܐ ܬܪܝ ܥܕܬܘܬ̈ܐ. ܚܙܝܐ ܠܢ ܐܢܢܩܝܬܐ ܕܚܕܐ ܬܦܩܬܐ ܥܒܕܚ ܥܡ ܛܒܬܢܘܬܐ ܕܡܪܝ ܡܝܠܝܣ ܙܝܥܐ، ܡܝܛܪܦܘܠܝܛܐ ܕܡܪܥܝܬܐ ܝܢ ܥܕܬܬ̈ܐ ܕܐܘܣܬܪܠܝܐ، ܢܝܘܙܝܠܢܕ ܘܠܘܒܢܢ. ܕܗܡܙܡܚ ܥܡܗ ܠܦܘܬ ܕܐܗܐ ܫܪܒܐ ܝܢ issue ܘܫܪܒܐ ܐܚܪܢܐ ܕܐܝܬ ܠܗܘܢ ܐܣܘܪܐ ܒܝܕ ܥܕܬܬܢ ܘܐܘܡܬܢ، ܠܐ ܐܚܟܝ ܠܐܟܐ ܓܘ ܐܘܣܬܪܠܝܐ ܐܠܐ ܓܘ ܕܐܗܐ ܡܬܥܡܪܢܝܬܐ. ܒܬ ܫܪܚ ܠܗ ܡܢ ܕܐܗܐ ܟܢܘܫܝܐ ܝܢ ܐܢܐ ܓܡܥܝܬ̈ܐ، ܟܦܫܝܬ̈ܐ ܕܥܒܝܕܐ ܠܘܟܘܢ ܓܘ ܪܘܡ، ܗܠܢ ܚܕܐ ܡܩܝܡܢܘܬܐ، تقييم، assess ܥܒܕ ܠܗ، ܕܐܟܝ ܝܗܘܐ؟ Well، ܐܝܟ ܕܝܕܥܬ ܥܝܕܐ ܝܠܗ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܝ ܥܕܢܬܐ ܕܚܕ ܪܫܢܘܬܐ ܚܕܬܐ ܫܩܠܐ ܫܘܦܐ ܓܘ ܥܕܬܬ̈ܐ ܚܬܘܬ̈ܐ، ܩܕܝܫܘܬܐ ܕܦܛܪܝܪܟܐ ܝܢ ܟܬܝܒܐܝܬ ܟܐ ܟܬܒ ܩܐ ܒܪܟܬܐ، ܝܢ ܦܪܨܘܦܐܝܬ ܟܐ ܬܦܩ. ܐܝܟ ܥܝܕܐ ܡܢ ܥܕܬܐ ܩܬܘܠܝܩܝܬܐ ܕܪܘܡܐ ܝܗܒܝ ܠܢ ܬܦܩܬܐ ܦܪܨܘܦܝܬܐ، ܝܥܢܝ ܐܗܐ ܝܠܗ ܗܘ ܦܦܐ ܬܠܝܬܝܐ. ܗܠܒܬ ܡܢ ܩܕܡ ܥܕܢܐ ܩܕܝܫܘܬܐ ܚܕ ܐܦܣܩܘܦܐ ܬܦܝܩܐ ܝܠܗ popes ܐܚܪܢܐ، ܐܝܢܐ ܐܝܟ ܦܛܪܝܪܟܐ ܬܦܩ ܠܗ، ܐܢ ܬܟܪܝܬܘܢ، ܒܢܚܢܘܫܐ ܕJohn Paul the Second، ܘܒܬܪ ܗܕܐ ܒBenedict، ܘܗܕܝܐ ܒFrancis، ܒܪܘܟܐ ܩܬܗ ܣܝܡܝܕܐ ܘܫܩܠܬܐ ܕܫܘܦܐ. ܐܗܐ ܥܪܩܠܬܐ ܚܕܟܐ ܗܘܐ ܠܗ ܡܢ ܣܒܒ ܩܕܡܝܬܐ ܫܘܚܠܦ̈ܐ ܕܗܘܐ ܠܗܘܢ ܘܐܗܘܠܬ̈ܐ ܕܗܘܐ ܠܗܘܢ، ܗܪ ܒܕܗܝ ܥܕܢܐ ܩܕܝܫܘܬܐ ܕܦܛܪܝܪܟܐ ܚܕܟܐ ܡܪܝ ܗܘܐ ܠܗ، ܥܒܕ ܗܘܐ ܠܗ ܚܕ operation ܙܥܘܪܬܐ، ܥܪܩܠܬܐ ܗܘܐ ܠܗ. So ܐܗܐ ܬܦܩܬܐ ܗܘܐ ܠܗ ܩܕ ܩܕܝܫܘܬܐ ܕܦܛܪܝܪܟܐ ܐܙܠ ܗܘܐ ܦܪܨܘܦܐܝܬ ܥܡ ܩܕܝܫܘܬܐ ܕPope، ܡܩܪܒ ܗܘܐ ܩܬܗ ܬܗܢܝܬ̈ܐ ܒܫܩܠܬܐ ܕܪܫܢܘܬܐ ܕܥܕܬܐ ܩܬܘܠܝܩܝܬܐ، ܕܝܠܗ ܚܕ ܡܢ ܥܕܬܬ̈ܐ ܓܘܪ̈ܐ ܘܚܬܘܬ̈ܐ ܕܐܝܬܠܢ ܓܘ ܬܒܝܠ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܪ ܒܕܗܝ ܥܕܢܐ ܙܐ ܝܗܘܐ ܩܐ ܫܪܪܬܐ ܠܕܗܝ ܡܝܙܠܬܐ ܕܫܩܠܝܐ ܗܘܐ ܕܐܝܬܠܢ ܥܡ ܥܕܬܐ ܩܬܘܠܝܩܝܬܐ ܕܝܘܪܩܠ ܠܗ ܡܢ ܫܢܬܐ 2005 ܠܦܘܬ ܚܕܟܡܐ ܐܝܟܢܝܘܬ̈ܐ ܦܪ̈ܝܫܐ ܗܘܐ ܠܗܘܢ. ܠܐ ܐܚܪܢܐ ܡܨܢ ܠܐ ܒܩܪܢ، ܣܒܒ ܩܐ ܓܫܩܢܐ ܩܕ ܥܒܕܚ ܠܗ ܦܫܝܛܬܐ. ܫܪܪܐ ܝܠܗ ܕܐܡܪܚ، ܐܢ ܫܘܬܐܣ̈ܐ ܬܘܕܝܬܢܝ̈ܐ ܝܢܐ ܐܢ ܫܘܬܐܣ̈ܐ ܒܘܫ ܥܬܝܩ̈ܐ ܓܘ ܒܪܢܫܘܬܐ، ܘܥܕܬܐ ܚܕ ܡܢܝܗܝ ܝܠܗ. ܘܐܡܝܢܐܝܬ ܫܘܚܠܦܐ، ܝܢ ܫܘܚܠܦܐ ܐܬܝ ܓܘܗ ܪܒܐ ܢܝܚܐ. ܐܝܟܐ ܝܬܘܢ ܡܛܝܐ ܗܠ ܗܕܝܐ؟ ܗܕܝܐ ܡܛܝܚ ܗܠܒܬ ܒܬܪ ܕܓܪܫ ܠܢ ܕܪܢܐ ܥܠ Christological Declaration، ܗܕܝܐ ܚܝܫܐ ܝܘܚ ܠܣܗܡܐ ܬܪܝܢܐ ܗܘ ܕܝܠܗ sacrament، ܫܒܥܐ ܪ̈ܙܐ ܥܕܬܢܝ̈ܐ. ܫܒܥܐ ܪ̈ܙܐ ܥܕܬܢܝ̈ܐ ܒܕܘܙܘܬܐ ܣܘܙܓܪܚ ܗܘܐ ܥܠܝܗܝ ܡܢ ܫܢܬܐ 2005، ܡܛܝܚ ܗܘܐ ܥܠ ܚܕ ܣܘܙܓܪܐ ܩܕ ܐܚܟܝ ܬܪܝ ܪ̈ܫܢܐ ܕܥܕܬܐ ܓܪܫܝ ܗܘܘ ܕܪܢܐ ܥܠܝܗܝ. ܐܝܢܐ ܗܘܐ ܠܗܘܢ ܚܕܟܡܐ ܩܘܡܝܬ̈ܐ، ܐܝܬ ܠܗ ܒܥܝܢ ܕܥܪܢ ܗܡܙܡܢ ܒܣ، ܘܚܕܟܡܐ ܢܘܩܙ̈ܐ ܕܐܝܬܢ ܙܥܘܪ̈ܐ ܪܒܐ ܓܘ ܕܐܗܐ declaration ܕܒܥܝܚ ܡܕܪܣܚ ܠܗܘܢ ܚܕܐ ܓܗܐ ܐܚܪܬܐ ܡܢ ܬܪܘܢܬܝ ܓܒܢ̈ܐ. ܐܝܢܐ ܐܝܬܠܢ ܣܦܪܬܐ ܩܕ ܫܢܬܐ ܕܝܠܗ ܒܐܬܝܐ ܒܚܝܠܐ ܕܐܠܗܐ ܒܬ ܦܝܫܝ ܓܪܝܫܐ ܕܪܢܐ ܥܠ sacrament، ܫܒܥܐ ܪ̈ܙܐ ܥܕܬܢܝ̈ܐ، ܘܐܗܐ ܝܠܗ ܚܕ ܦܨܘܠܬܐ، ܚܕ ܦܣܥܬܐ ܪܒܐ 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 ܓܘܪܬܐ ܩܐ ܬܪܘܝ ܥܕܬܬ̈ܐ، ܗܐ، ܠܐ ܐܚܟܝ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܕ ܫܩܠܝ ܣܘܙܓܪܐ ܥܒܕܝ ܥܠ ܫܒܥܐ ܪ̈ܙܐ ܥܕܬܢܝ̈ܐ ܟܕ ܐܚܢܢ ܦܪܝܫܐ ܝܘܚ ܒܪܙܢ، ܝܕܥܝܬܘܢ. ܠܐ ܒܥܝܢ ܥܒܪܢ ܓܘ ܕܐܝܢ ܣܒܒ ܒܫܒܩܚ ܠܗ ܐܢܐ ܕܘܪܫܐ ܬܐܘܠܘܓܝܐ ܝܢܐ. ܐܝܢܐ ܩܕܝܫܘܬܐ ܕܦܦܐ، ܩܕܝܫܘܬܐ ܕܡܪܝ ܕܢܚܐ ܘܩܬܘܟܘܢ ܐܡܝܪܗ ܝܘܡܐ ܒܪܝܟܐ ܩܪܒܘܢܐ ܝܠܗ ܕܓܘܗ ܡܙܚܚ ܘܗܘܚ ܚܕ ܥܡ ܡܫܝܚܐ. ܬܢܐ ܒEnglish ܐܚܟܝ quote ܥܒܕܢ، to celebrate at the same altar which will render us as one in Christ. ܦܫܩ ܠܗ ܩܬܢ ܠܐܟܐ ܡܘܕܝ ܝܠܗ ܡܥܢܝܐ. ܘܐܗܐ ܗܡܙܡܬܐ ܝܠܗ، ܠܐ ܝܠܗ ܪܙܝܐ ܕܝܠܢܝܐ ܕܩܕܝܫܘܬܐ ܕPope، ܐܝܢܐ ܐܗܐ ܝܠܗ ܪܙܝܐ ܕܝܠܢܝܐ ܕܟܠܗ ܪ̈ܫܢܐ ܕܥܕܬܐ ܡܢ ܟܠܗ ܐܡܘܬ̈ܐ، ܩܕ ܗܝ ܥܕܢܬܐ ܕܡܫܝܚܝ̈ܐ ܡܨܝ ܡܙܝܚܝ ܥܠ ܚܕ ܡܕܒܚܐ، ܚܕ ܩܘܪܒܢܐ ܩܕܝܫܐ، ܘܟܠܗ ܩܪܒܝ ܡܢ ܐܝܕܐ ܕܚܕ ܕܗܘ ܐܚܪܢܐ، ܕܡܚܙܝ ܗܝ ܫܪܝܟܘܬܐ، ܗܝ ܫܘܬܦܘܬܐ ܕܐܝܬ ܗܘܐ ܠܗܘܢ ܬܠܡܝ̈ܕܐ ܕܡܪܢ ܥܡ ܡܫܝܚܐ ܒܓܢܗ ܘܒܢܝܗܝ ܥܡ ܚܕܕܐ. ܐܗܐ ܠܐ ܝܠܗ ܡܥܢܝܐ ܩܕ ܗܝ ܥܕܢܬܐ ܕܥܕܬ̈ܐ ܡܙܝܘܚܐ ܝܢܐ ܚܕ ܩܘܪܒܢܐ ܡܥܢܝܐ ܚܕ ܒܠܥ ܠܗ ܗܘ ܐܚܪܢܐ ܐܝܟ ܕܪܒܐ ܦܫܘܩܐ ܝܢܐ. ܡܘܕܝ ܝܠܗ ܛܠܝܒܬܐ ܐܗܐ ܥܕܬܐ ܙܚܡܬ، 1 ܒܠܝܘܢ ܗܕܡ̈ܐ ܡܢ ܚܕܐ ܥܕܬܐ ܙܥܘܪܬܐ؟ ܐܝܐ ܝܠܗ ܕܒܥܝ ܡܟܡܠܢ ܗܡܙܡܬܝ ܩܕ ܥܕܬ̈ܐ ܗܝ ܥܕܢܐ ܕܕܪܫܝ ܟܐ ܡܛܝ ܠܚܕ ܦܠܛܐ ܩܕ ܗܘܝ ܡܨܒܝܢܐ ܕܚܝܠ ܩܐ ܒܢܘܢ̈ܐ ܘܒܢܬ̈ܐ، ܘܐܝܢܐ ܗܘ ܩܕܡܝܐ ܗܘܐ ܡܨܒܝܢܐ ܕܚܝܠ ܩܐ ܡܫܝܚܐ ܡܪܐ ܕܥܕܬܐ. ܐܚܢܢ ܡܛܐ ܠܢ ܠܚܕ ܬܚܡܢܬܐ ܩܕ ܐܝܬܢ ܒܩܪܝܘܟ ܕܗܕܝܐ ܠܐ ܒܥܝܢ ܪܒܐ ܡܢ ܥܕܢܐ ܫܩܠܢ ܣܒܒ ܒܚܝܠܐ ܕܐܠܗܐ ܐܢܐ ܒܚܕܢ ܣܒܒ ܝܕܥܢ ܐܢ ܒܬܪ ܕܐܗܐ declaration ܕܬܪܝ ܦܐܫ ܓܪܝܫܐ ܕܪܥܢܐ ܘofficially ܦܠܛ، ܣܒܒ ܗܠܐ ܠܐ ܝܠܗ official، ܩܕ ܐܢܐ ܠܐ ܡܨܢ ܪܒܐ ܕܩܐܝܬ ܗܡܙܡܢ ܒܘܬ ܕܝܗ ܣܒܒ ܣܘܙܓܪܐ ܝܘܚ ܩܕ ܓܘ media ܐܚܢܢ ܠܐ ܗܡܙܡܚ ܠܗܘܢ ܪܒܐ ܡܢ ܩܨܬ ܕܐܝܬܠܢ. ܐܝܢܐ ܡܢܕܝܢ̈ܐ، ܝܥܢܝ، ܐܝܟ ܕܐܡܪܚ ܟܠܢܐܝܬ، general، ܒܬ ܗܡܙܡܚ ܠܗܘܢ ܓܘܢܐܝܬ ܩܕ ܦܝܫ. ܕܝܪܚ ܠܕܗܘ ܡܢܕܝ ܒܘܫ ܐܢܢܩܝܐ ܡܘܕܟܪܗ ܬܡܐ، ܩܕ ܐܗܐ ܡܢܕܝ ܕܩܘܘܡܐ ܝܠܗ ܓܘ ܡܕܢܚܐ ܠܝܬ ܠܗ ܒܘܪܪܐ ܦܘܠܝܛܝܩܝܐ، ܬܘܕܝܬܢܝܐ، ܐܝܩܘܢܘܡܝܐ ܘܦܪܝܫܐܝܬ ܥܠ ܡܫܝܚܝ̈ܐ ܘܚܣܝܪܘܝܬ̈ܐ ܐܚܪ̈ܢܐ. No religious, political and economic justification. ܠܐ ܒܘܩܪܘܟܘܢ ܡܘ ܥܒܕܬ ܠܦܘܬ ܕܐܢܝ ܡܫܝܚܝ̈ܐ ܕܝܢܐ ܬܡܐ، ܐܗܐ ܚܝܠܐ ܕܘܬܝܟܢ، ܐܗܐ ܥܘܬܪܐ، ܐܗܐ ܡܥܒܕܢܘܬܐ ܕܐܝܬܠܗ. ܠܐ ܐܡܪܘܟܘܢ ܩܬܗ ܡܘ ܥܒܕܬ؟ ܝܕܥܝܬܘܢ ܘܝܠܣܢ، ܗܝ ܥܕܢܬܐ ܕܩܕܝܫܘܬ ܦܛܪܝܪܟܐ ܘPope ܟܐ ܬܦܩܝ ܡܘܕܠܐ، ܝܗܒܝ ܠܗܘܢ ܗܡܫܐ private meeting ܩܐ ܚܕ 10، 15 minutes. ܐܚܢܢ ܠܐ ܝܗܒܚ، ܠܐ ܫܪܟܚ ܓܘܗ. ܩܕ ܩܕܡܝܬܐ ܥܒܪܗ ܦܛܪܝܪܟܐ، ܥܒܪܗ ܥܡܗ ܚܣܝܘܬܗ ܡܪܝ ܐܒܐ ܐܝܟ ܬܪܓܡܢܐ، ܥܒܪܗܘܢ ܥܡ ܩܕܝܫܘܬ ܦܛܪܝܪܟܐ، ܬܝܒ ܠܗܘܢ ܓܘ private meeting، ܘܒܥܝܢ ܐܡܪܢ ܓܘ ܕܐܗܐ private meeting ܟܠܗ ܐܢܝ ܩܨܬ̈ܐ ܦܝܫ ܠܗܘܢ ܗܘܡܙܡܐ ܓܘ ܕܐܢܝ ܡܬܚܐ ܕ15 دقيقة. ܚܕ ܡܢ ܡܛܠܒ̈ܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܕܢܚܐ ܝܗܘܐ ܩܕ ܘܬܝܟܢ ܓܪܓ ܡܦܠܚܐ diplomatic ܚܝܠܐ ܕܐܝܬܠܗ، ܐܝܩܘܢܘܡܝܐ ܚܝܠܐ ܕܐܝܬܠܗ ܘpressure ܕܐܝܬܠܗ ܓܘ UN ܘܠܐܬܪ̈ܘܬܐ ܐܚܪ̈ܢܐ، ܩܕ ܦܨܘܠܝܬ̈ܐ ܒܘܫ ܒܝܠܙܘ ܡܠܝܙܬܐ ܫܩܠܝ ܩܐ ܢܛܪܬܐ ܕܡܫܝܚܝ̈ܐ ܓܘ ܡܕܢܚܐ، ܣܒܒ ܕܘܙܘܬܐ ܗܘ ܡܢܕܝ ܕܩܘܘܡܐ ܝܠܗ ܓܘ ܡܕܢܚܐ ܝܠܗ ܓܪܕܬܐ ܕܝܪܬܘܬܐ ܡܫܝܚܝܬܐ ܡܢ ܓܘ ܡܕܢܚܐ ܡܨܥܝܐ. ܐܗܐ ܝܠܗ. ܗܪ ܓܘ ܪܗܘܡ ܦܝܫܚ ܡܢ ܩܕܡ ܕܐܬܚ ܠܐܟܐ ܘܠܒܢܝ̈ ܐܘܡܬܢ. ܫܒܘܥܐ ܕܥܒܪ ܚܬܡ ܠܗ ܠܕܐܗܐ ܟܢܘܫܝܐ ܠܘܡܕܐ ܕܦܛܪܝܪܟܐ ܘܟܪܕܝܢܠܐ، ܩܘܪܒܐ 200 ܐܦܣܩܘܦ̈ܐ ܩܛܝܪ̈ܐ، ܘܒܕܪܫܐ ܫܪܒܐ ܝܢ issues ܒܝܬܝ̈ܐ، ܡܢܝܗܝ ܓܢܣܝܘܬܐ، ܠܘܛܝܘܬܐ، gays، marriage، ܓܘܪܐ ܘܫܪܟܐ. ܒܚܝܠܘܟ ܟܡܐ ܐܢܢܩܝܐ ܝܠܗ ܗܕܟܐ، ܟܡܐ ܐܢܢܩܝܐ ܝܢܐ ܗܕܟܐ ܟܦܫܝܬ̈ܐ؟ ܘܠܐ ܝܕܥܬ ܥܕܬܐ ܩܬܘܠܝܩܝܬܐ، ܥܕܢܐ ܕܐܡܪܚ ܩܬܘܠܝܩܝܬܐ ܝܥܢܝ ܥܕܬܐ ܬܒܝܠܝܬܐ ܕܐܝܬܠܗ ܪܒܐ ܡܢ ܛܝܦ̈ܐ ܘܐܡܘܬ̈ܐ ܘܥܡ̈ܐ ܕܝܢܐ ܗܕܡ̈ܐ ܓܘܗ، ܟܠ ܚܕ ܡܢ ܕܐܢܝ ܥܡ̈ܐ ܘܐܡܘܬ̈ܐ ܡܝܐ ܝܠܗ ܥܡܗ ܝܪܬܘܬܐ ܘܡܪܕܘܬܐ ܘܣܦܪܝܘܬܐ ܘܥܕܬ̈ܐ ܘܚܣܝܬ̈ܐ ܥܬܝܩ̈ܐ ܘܚܕܬ̈ܐ ܥܡܗ. ܟܝܢܝܬܐ ܝܠܗ ܩܕ ܥܕܬܐ ܩܬܘܠܝܩܝܬܐ ܓܪܓ address ܥܒܕܐ ܠܗܘܢ ܟܠܗ ܐܢܝ issues، ܐܢܝ ܩܘܡܝܬ̈ܐ ܕܒܗܘܝܐ ܝܢܐ ܘܠܐ ܝܢܐ ܙܥܘܪ̈ܐ. ܓܘ ܐܡܪܝܟܐ ܐܢ ܩܘܡܝܬ̈ܐ ܕܗܘܐ ܠܗܘܢ، ܓܘ ܐܘܣܬܪܠܝܐ ܚܕܟܡܐ ܡܢܝܗܝ ܗܘܐ ܠܗܘܢ، ܓܘ ܡܕܢܚܐ ܩܘܡܝܬ̈ܐ ܕܒܗܘܝܐ ܝܢܐ، ܘܒܐܬܝܐ ܝܢܐ ܡܛܝܐ ܝܢܐ ܥܠ ܕܗܘ ܢܘܩܙܐ ܐܨܠܝܐ ܕܝܠܗ ܥܕܬܐ ܟܐ ܫܪܝܐ ܡܢ ܓܘ family، ܡܢ ܓܘ ܟܠܦܬ، ܒܒܐ، ܝܡܐ، ܒܢܘܢ̈ܐ، ܒܢܬ̈ܐ. ܟܝܢܝܬܐ ܝܠܗ ܩܕ ܐܢܝ address ܥܒܕܝ ܗܘܘ ܠܗܘܢ، ܣܒܒ ܐܝܬܢ pressure ܠܥܕܬܐ ܩܬܘܠܝܩܝܬܐ ܩܕ ܚܕܟܡܐ ܡܢ ܩܨܬ̈ܐ ܕܝܠܗ ܟܠܝܬܐ ܕܪܩܘܒܠ ܩܕ ܫܪܝܐ ܠܗܘܢ. ܐܝܢܐ ܚܙܐ ܠܘܟ ܠܐ ܫܪܝܐ ܝܠܗ ܡܢ ܣܒܒ ܐܝܢܐ ܪܟܝܚ ܠܗܘܢ ܪܒܐ، ܡܘܪܟܚ ܠܗܘܢ ܘܩܐ ܕܘܪܫܐ ܝܢܐ ܩܐ ܡܬܚܐ 12 ܝܪ̈ܚܐ ܘܒܕܥܪܝ ܚܕ ܓܗܐ ܐܚܪܬܐ. ܐܚܟܝ ܕܐܡܪ ܠܗܘܢ ܡܢܕܝ ܒܘܫ ܐܢܢܩܝܐ، Pope Francis ܡܢ ܩܕܡ ܩܛܪܬܐ ܕܐܗܐ ܠܘܡܕܐ ܩܐ ܐܠܦܝ̈ܐ ܕܡܗܘܡܢ̈ܐ ܟܦܝܫܐ ܓܘ ܡܫܛܚܐ ܕܡܪܝ ܦܛܪܘܣ، Saint Peter's Square، ܐܡܝܪܗ ܗܐ ܡܢ ܐܕܝܘܡ ܠܫܢܐ ܠܬܝܢܝܐ ܐܚܪܢܐ ܠܐ ܦܐܫ ܡܘܦܠܚܐ ܓܘ ܟܦܫܝܬ̈ܐ ܪ̈ܘܫܡܝܐ ܕܐܦܣܩܘܦ̈ܐ ܘܟܪܕܝܢܠ̈ܐ. ܒܫܘܦܐ ܒܬ ܗܘܝ ܛܢܝܐ. ܐܗܐ ܫܘܚܠܦܐ ܓܘܪܐ. ܐܚܢܢ ܡܘܚ ܥܒܕܐ؟ ܒܚܫܢ ܬܫܡܫܬܐ ܕܥܢܝܕ̈ܐ ܒܬ ܝܗܒܚ ܬܡܐ 45 دقيقة، ܦܠܓܐ ܣܥܬ 45 دقيقة، ܨܠܘܝܬ̈ܐ ܥܬܝܩ̈ܐ ܡܢ ܒܠܫܢܐ ܥܬܝܩܐ، ܠܐ ܦܪܡܘܝܐ ܗܝܟ ܡܢܕܝ. ܐܠܗܐ ܟܣܠܢ ܨܦܝܝ ܝܠܗ ܚܕܟܡܐ ܘܠܣܢ. ܟܣܠܢ ܚܕܟܡܐ ܨܦܝܝ. ܦܠܓܐ ܣܥܬ. ܟܣܠܢ ܦܠܓܐ ܣܥܬ. ܥܕܬܐ ܕܡܕܢܚܐ ܥܬܝܩܬܐ 45 دقيقة، ܗܘ ܡܕܒܩ ܠܝ ܣܥܬ. ܝܬܝܒܐ ܬܡܐ ܐܚܟܝ ܩܝܡܚ ܘܝܬܝܒܚ، ܠܐ ܝܘܚ ܒܝܕܥܝܐ ܪܒܐ ܡܢܢ ܡܘܕܝ ܝܠܗ ܒܪܝܐ. ܒܚܫܒܐ ܥܕܢܐ ܡܛܝܬܐ ܝܠܗ ܘܦܪܝܫܐܝܬ ܓܘ ܕܐܢܐ ܐܬܪ̈ܘܬܐ ܗܕܝܐ. ܕܐܟܝ ܐܢܐ ܒܣܙܓܪܢ ܡܢܘܟ ܪܒܐ، ܩܕ ܥܕܬܐ ܕܡܕܢܚܐ ܓܪܓ ܡܝܬܝܐ ܫܘܚܠܦ̈ܐ ܪܒܐ ܓܘܪ̈ܐ ܥܠ ܦܘܠܚܢܗ، ܘܚܕ ܡܢ ܕܐܢܝ ܫܘܚܠܦ̈ܐ ܝܠܗ ܐܗܐ ܩܨܬ ܕܠܫܢܐ، ܣܒܒ ܙܐ ܠܫܢܐ ܐܦܢ ܝܠܗ ܚܕ ܡܢ ܐܣܛܘܟܣ̈ܐ ܐܨܠܝ̈ܐ ܩܐ ܚܡܝܬܐ ܕܚܕ ܐܘܡܬܐ، ܐܝܢܐ ܠܐ ܝܠܗ ܡܥܢܝܐ ܐܢ ܠܐ ܡܘܦܠܚ ܠܗ ܝܘܡܐܝܬ ܓܘ ܒܝܬܐ، ܡܥܢܝܐ ܗܝ ܐܘܡܬܐ ܒܛܠ ܠܗ، ܣܒܒ ܐܝܬܢ ܐܣܛܘܟܣ̈ܐ ܐܚܪ̈ܢܐ ܕܟܐ ܡܟܠܝ ܠܗ ܗܝ ܐܘܡܬܐ ܠܐܩܠܗ. ܟܝܢܝܬܐ ܝܠܗ ܥܕܬܐ ܓܪܓ ܫܚܠܦܐ. ܘܐܢܐ ܚܕ ܡܢ ܕܐܢܝ ܐܢܫ̈ܐ ܕܗܡܢܝ، ܐܗܐ ܦܪܨܘܦܝܬܐ ܝܠܗ، ܒܥܝܢ ܐܡܪܢ، ܩܕ ܥܕܬܐ ܓܪܓ ܫܪܝܐ ܫܚܠܘܦܐ ܡܢܗ ܡܢ ܕܙܒܢܐ، ܣܒܒ ܐܘܦ ܠܫܢܐ ܟܐ ܫܚܠܦ ܡܢܗ ܡܢ ܕܙܒܢܐ. ܐܗܐ ܠܫܢܐ ܕܐܢܐ ܘܐܢܬ ܐܕܝܘܡ ܗܡܙܘܡܐ ܝܘܚ ܘܠܣܢ ܠܐ ܝܗܘܐ ܗܕܟܐ ܩܡ 400 ܫܢ̈ܐ، ܘܠܐ ܝܗܘܐ ܗܕܟ ܙܐ ܩܡ 1000 ܫܢ̈ܐ. ܠܐ، ܫܚܠܦ ܠܗ ܚܝܐ ܒܬ ܡܐܬ. ܒܬ ܡܐܬ ܩܕܐ. So ܐܚܢܝ ܐܢܢܩܝܬܐ ܝܠܗ، ܐܦܢ ܠܐܟܐ ܒܥܝܢ ܐܡܪܢ ܘܠܣܢ ܬܘ ܩܕ ܗܘܚ fair. ܠܐܟܐ ܐܚܢܝ ܓܘ ܒܘܪܟܐ ܕܥܒܕܚ ܠܗ ܒܠܫܢܐ ܚܕܬܐ ܝܠܗ، ܥܢܝܕܐ ܗܕܝܐ، ܬܫܡܫܬܐ ܕܥܢܝܕܐ ܦܠܓܐ ܬܘܪܓܡܚ ܒܠܫܢܐ ܚܕܬܐ، ܘܒܚܝܠܐ ܕܐܠܗܐ ܗܕܝܐ ܦܠܚܐ ܝܘܚ ܩܕ ܟܠܗ ܐܘܦ ܥܘܢܝܬ̈ܐ ܦܝܫܝ ܬܘܪܓܡܐ ܠܠܫܢܐ ܚܕܬܐ ܒܨܠܘܬܐ. ܐܝܬ ܢܝܬܐ ܪܒܐ ܓܘ ܕܐܢܐ ܨܠܘܝܬ̈ܐ، ܐܝܬ ܢܝܬܐ ܪܒܐ. ܡܘܒܨܪܚ ܡܢܗ، ܩܐ ܛܘܦܣܐ ܬܫܡܫܬܐ ܕܥܢܝܕܐ ܝܠܗ ܗܝ ܐܨܠܝܬܐ، ܐܨܠܝܬܐ ܝܠܗ 3 ܣܥܬ̈ܐ. ܗܕܝܐ ܥܒܝܕܘܟ ܠܝܬ ܩܡܘ ܥܒܝܕܐ ܠܢ، ܣܒܒ funeral home ܝܐܡܪ ܩܬܢ ܐܝܬ ܠܘܟܘܢ 1 ܣܥܬ. ܟܠ 10 دقيقة ܙܘܕܐ ܡܢ ܕܐܢ 10 ܣܥܬ̈ܐ ܦܪܥܝܬܘܢ 300 دولار. So ܗܕܝܐ ܥܒܝܕܘܟ ܦܠܓܐ ܣܥܬ ܬܫܡܫܬܐ ܝܠܗ ܘܡܚܒܪܝܬܐ ܘܚܪܬܐ ܚܕ 20 دقيقة ܗܡܙܡܬܐ ܟܝܐ. ܐܝܢܐ ܗܕܝܐ ܒܚܙܝܬ ܫܘܚܠܦܐ ܒܪܝܐ ܓܘ ܬܫܡܫܬܐ ܕܥܢܝܕܐ. ܪܙܐ، ܐܦܢ ܩܕܝܫܘܬ ܦܛܪܝܪܟܐ ܪܒܐ ܟܐ ܡܩܘܐ ܩܕ ܪܙܐ ܝܠܗ ܩܘܪܒܢܐ ܩܕܝܫܐ ܟܠܗ ܒܠܫܢܐ ܐܪܡܝܐ، ܘܟܐ ܟܪܒܝ ܩܕܝܫܘܬܐ ܥܕܢܐ ܕܫܡܥܝ ܚܕ ܥܠܢܐ ܝܢ ܐܦܣܩܘܦܐ ܬܪܓܘܡܐ ܝܠܗ ܒܠܫܢܐ ܚܕܬܐ. ܚܘܫܒܘܢ ܝܥܢܝ ܠܐ ܗܘܐ ܟܣܝ. ܐܚܪܢܐ ܐܝܐ ܗܪ ܬܒܕ ܠܘܟ ܬܦܩܬܐ ܡܢ ܩܕܝܫܘܬ ܦܛܪܝܪܟܐ ܪܝܙܐ ܥܒܕܬ ܠܗ ܥܡܗ. ܕܥܪܚ ܠܕܗܘ ܡܢܕܝ ܒܘܫ ܐܢܢܩܝܐ، ܡܢܕܪܫ، ܣܝܪܢ ܒܥܕܬܐ ܩܬܘܠܝܩܝܬܐ ܠܐܟܐ، ܠܐ ܓܘ ܪܘܡ ܐܝ ܓܗܐ. Bob Bryan ܡܢ Australian Reforming Catholics ܒܐܡܪܐ ܝܠܗ ܥܕܬܐ ܐܢ ܠܐ ܫܚܠܦܐ ܒܢܦܠܐ، ܬܠܩܐ، ܘܠܐ ܫܚܠܦܬܐ ܝܠܗ ܥܠܬܐ 58% ܡܢ ܩܬܘܠܝܩܝ̈ܐ ܐܕܝܘܡ ܝܘܡܐ ܠܐܟܐ ܓܘ ܐܘܣܬܪܠܝܐ ܠܐ ܝܢܐ ܐܙܢܐ ܥܝܕܝܐ، regular، ܠܥܕܬܐ. ܕܐܟܝ ܡܕܘܩܬ ܠܗ ܐܗܐ ܡܢܢ ܟܣܝ؟ ܕܘܣ، ܠܐ، ܠܐ، ܠܐ. ܐܢܐ ܪܒܐ ܪܒܐ ܣܙܓܘܪܢ. ܐܢܐ ܒܚܫܒܬܝ، ܐܢܐ ܐܡܪܢ ܡܨܚ ܚܡܚ ܠܗ ܐܨܠܝܘܬܐ، ܫܦܪܢܚ ܠܗ، ܡܦܪܡܚ ܠܗ، ܘܝܗܒܚ ܠܗ ܒܚܕ ܪܝܙܐ ܚܕܬܐ ܩܐ ܒܢܘܢ̈ܐ ܘܒܢܬ̈ܐ، ܩܕ ܫܒܩܝ ܡܚܒܝ ܠܗ. ܘܡܝܢܘܟ ܛܘܦܣܐ. ܥܕܢܐ ܕܐܢܐ ܐܡܪܝ ܥܒܕܚ ܡܪܥܝܬܐ ܒܠܫܢܐ ܕEnglish، ܟܠܗ ܓܒܝ̈ܐ ܐܘܡܬܢܝ̈ܐ ܦܘܠܝܛܝܩܝ̈ܐ ܟܠܝ ܠܗܘܢ ܕܪܩܘܒܠܝ. ܐܢܐ ܝܘܢ ܗܘܐ ܚܕ ܡܢ ܣܢܕܢ̈ܐ ܩܕܡܝ̈ܐ ܕܐܗܐ. ܒܬܟܪܐ ܝܘܢ ܪܒܐ ܨܦܝܝ. ܣܒܒ ܐܡܝܪܗܘܢ ܩܬܝ ܐܢܬ ܡܘܕܝ ܥܒܕܐ، ܒܛܘܠܬ ܠܫܢܐ ܣܦܪܝܐ ܐܬܘܪܝܐ، ܒܛܘܠܬ ܡܝܬ تشجيع ܥܒܕܬ، ܡܩܘܝܬ ܠܫܢܐ ܕEnglish. ܦܘܠܘܣ ܫܠܝܚܐ ܐܡܝܪܗ ܕܐܟܝ ܒܐܡܪܬ ܐܡܝܢ ܩܐ ܚܕ ܡܢܕܝ ܕܐܢܬ ܠܐ ܝܘܬ ܦܪܡܘܝܗ؟ ܕܐܟܝ ܒܬ ܐܡܪܬ ܐܡܝܢ ܩܐ ܨܠܘܬܐ ܕܐܢܬ ܠܐ ܝܘܬ ܒܝܕܥܝܐ ܐܢܐ؟ ܐܡܪܚ ܠܐ، ܓܪܓ ܒܗܝܡܢܘܬܐ ܩܒܠܬ ܠܗ. ܐܚܪ ܗܝܡܢܘܬܐ ܙܐ ܝܠܗ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܗܡܙܡܢ ܕܐܠܗܐ. ܠܐ، ܗܝܡܢܘܬܐ ܝܠܗ ܡܢ ܢܬܐ ܫܡܥܬ ܠܗ، ܠܐ ܝܠܗ، ܚܘ ܠܐ ܝܠܗ ܙܪܝܥܬܐ ܓܘ ܠܒܘܟ، ܐܢ ܠܐ ܝܠܗ ܩܕܡܝܬܐ ܫܡܥܬ ܠܗ ܡܢ ܗܡܙܡܢ ܕܐܠܗܐ ܫܪܝܐ ܓܘ ܠܒܘܟ. ܐܝܟ ܕܡܪܢ ܐܡܝܪܗ، ܦܠܝܛ ܠܗ ܐܟܪܐ ܒܙܪܥܐ، ܙܪܥ ܠܗ، ܒܪܙܪܥܐ ܢܦܠ ܠܗܘܢ ܡܪܙܐ ܕܐܘܪܚܐ، ܚܪܬܐ ܓܘ ܐܪܥܐ ܨܦܝܝ، ܚܪܬܐ ܚܙܝܡܘܢ ܝܠܗ ܫܡܫܐ ܡܚܝܠܗ ܠܥܩܪܐ ܚܕܟܡܐ ܒܪܙ ܠܗ، ܗܘ ܐܚܪܢܐ ܥܩܪܐ ܠܝܬ ܗܘܐ ܠܗ، ܗܘ ܐܚܪܢܐ ܛܝܪܐ ܐܬܐ ܠܗ ܫܩܝܠܗ، ܣܒܒ ܟܠܗ ܒܚܒܛܐ ܝܠܗ ܠܡܘܕܝ؟ ܠܗܝܡܢܘܬܐ. ܥܕܢܐ ܕܦܝܫܐ ܙܪܝܥܬܐ ܠܓܘ ܥܘܡܩܐ ܨܦܝܝ، ܓܘ ܐܪܥܐ ܛܒܬܐ، ܟܠܗ ܐܢܝ ܐܣܛܘܟܣ̈ܐ ܐܢܫܝ̈ܐ ܟܡܐ ܕܚܘܙܕܓܐ ܡܝܬܝ ܥܠܗ، ܠܐ ܡܨܝ ܦܠܛܝ ܠܗ ܡܢ ܠܒܐ ܕܐܢܫܐ. ܟܣܝ، ܩܕ ܗܘܐ ܚܕ ܡܕܒܪܢܐ ܘܡܫܬܐܠܢܐ ܝܠܗ ܪܒܐ ܙܚܡܬ ܓܘ ܕܐܗܐ ܙܒܢܐ ܕܩܐܡ. Because leader ܝܠܗ in two-way conversation. Anything comes from top down is dumb and slow. ܗܘ ܡܢܕܝ ܕܦܠܛ from bottom up ܝܠܗ smart but chaotic. ܕܐܟܝ ܒܝܗܒܬ ܦܘܫܩܐ ܩܐ ܗܡܙܡܢ̈ܐ ܕنميمة المجتمع ܝܐܡܪܝ ܠܗ، ܝܢ ܗܡܙܡܢ̈ܐ ܕܓܘ ܓܕܐ. ܐܢܐ ܩܪܢ ܠܗ ܣܦܪܝܘܡܐ ܠܐ ܪܘܫܡܝܐ. ܡܪܝ ܡܝܠܝܣ ܗܘܐ ܠܗ ܒܢܝܐ ܥܕܬ̈ܐ ܡܙܝܘܕܐ ܗܕܡܝܘܬܐ. ܡܪܝ ܡܝܠܝܣ ܗܘܐ ܠܗ ܥܒܕܐ ܦܠܢ ܡܢܕܝ ܕܪܐ ܝܘܩܪܐ ܥܠܢ. ܗܕܡܝܘܬܐ ܡܢ 300 ܕܘܠܪ̈ܐ ܝܢ 280 ܣܩܠܗ ܚܕ ܪܝܫܐ ܠ410. ܕܐܟܝ ܒܝܗܒܬ ܦܘܫܩܐ ܩܐ ܕܐܢܝ ܐܢܫ̈ܐ؟ ܕܘܙ ܝܠܗ، ܐܝܢܐ ܗܪ ܒܕܗܝ ܥܕܢܐ ܗܕܡ̈ܐ ܒܚܙܝܐ ܝܢܐ ܩܕ ܥܕܬܐ ܟܡܐ ܡܢ ܦܘܠܚܢܐ ܒܥܒܕܐ ܝܠܗ ܩܐ ܒܢܘܢ̈ܗ ܘܒܢܬ̈ܗ، ܘܟܝܢܝܬܐ ܝܠܗ ܩܐ ܚܕ ܐܢܫܐ ܝܕܘܥܬܢܝܐ ܘܚܕ ܐܢܫܐ ܦܪܡܝܢܐ ܘܚܕ ܐܢܫܐ ܕܝܠܗ ܚܝܐ ܓܘ ܕܐܢܝ ܐܬܪ̈ܘܬܐ، ܝܕܥ ܩܕ progress، ܡܢܬܝܬܐ ܠܐ ܐܬܝܐ ܡܢ ܗܝܟ ܡܢܕܝ. ܘܠܨܢ ܐܢܐ ܐܢܝ ܡܢܕܝܢ̈ܐ ܝܕܥܢ ܠܗܘܢ ܪܒܐ ܨܦܝܝ، ܝܕܥܢ. ܘܗܠܒܬ ܓܘ ܡܬܚܐ ܕ10 ܙܘܕܐ ܡܢ ܫܢ̈ܐ ܒܬ ܚܙܝܬ ܗܕܡܝܘܬܐ ܕܥܕܬܐ ܠܐ ܝܘܚ ܗܘܐ ܕܩܝܪܐ ܒܝܗ، ܠܐ ܝܘܚ ܗܘܐ ܡܘܣܩܐ. ܡܘܕܒܩܬܐ ܡܢ ܐܬܪ̈ܘܬܐ ܐܚܪ̈ܢܐ، ܡܢ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܝܘܩܪܐ ܠܥܕܬܐ ܪܒܐ ܗܘܐ ܠܗ. ܗܘ ܝܘܡܐ ܪܒܐ ܐܢܫ̈ܐ ܛܠܒ ܠܗܘܢ ܡܢܝ ܩܕ ܩܡܘ ܠܐ ܝܘܬ ܦܬܚܐ ܨܢܕܘܩܐ ܕܥܢܝܕ̈ܐ، ܒܝܬ ܓܙܐ ܕܥܢܝܕ̈ܐ ܩܐ ܛܘܦܣܐ. ܐܢܐ ܐܡܪܝ ܠܐ ܡܨܚ. ܘܚܕܒܫܒܐ ܐܝܬ ܠܝ ܓܡܥܬܐ ܒܘܬ ܕܝܗ، ܩܡܘ ܠܐ ܡܨܚ؟ ܣܒܒ ܥܕܬܐ 500 ܠ600 ܐܠܦ̈ܐ ܕܘܠܪ̈ܐ ܫܢܬܐ ܟܐ ܝܗܒܐ ܩܐ ܛܡܪܬܐ ܕܥܢܝܕ̈ܐ ܡܘܬܢ̈ܐ. ܟܕ ܗܕܡܝܘܬܐ ܕܗܕܡ̈ܐ ܦܪܥܝ ܠܗ ܩܐ ܥܕܬܐ ܓܘ ܒܝܬ ܓܙܐ ܕܥܢܝܕ̈ܐ ܝܠܗ ܪܒܐ ܪܒܐ ܒܨܘܪܬܐ. ܝܥܢܝ ܡܨܢ ܐܡܪܢ 10 ܝܢ 15 ܓܘ 100 ܡܢ ܕܐܢ ܙܘܙ̈ܐ ܕܟܐ ܚܪܓܚ ܠܗܘܢ ܝܬܝ ܠܢ. ܥܕܬܐ ܠܐ ܡܨܝܐ ܗܕܟܐ ܐܙܠܐ، ܒܬ ܗܘܝܐ bankrupt. ܙܐ ܘܠܨܢ، ܒܝܬ ܓܙܐ ܕܥܢܝܕ̈ܐ ܠܐ ܝܘܢ ܐܢܐ ܡܘܬܒܗ. ܩܕܡ ܕܐܬܢ ܗܘܐ ܐܢܐ ܐܦܣܩܘܦܐ ܠܐܟܐ ܐܝܬ ܗܘܐ ܐܢܫ̈ܐ ܝܗܘܘ ܗܕܡ̈ܐ. ܩܕ ܩܛܢ ܡܟܠܢ ܗܘܐ ܠܗ، ܠܐ ܝܗܘܐ fair ܩܐ ܕܐܢ ܗܕܡ̈ܐ، ܣܒܒ ܟܠܗ ܕܪܩܘܒܠ ܒܟܠܝ ܗܘܐ. ܘܩܕ continue ܥܒܕܢ ܗܘܐ، ܓܪܓ، ܠܐ ܝܘܚ ܗܘܐ ܡܨܝܐ، ܓܪܓ ܥܒܕܚ ܗܘܐ ܚܕ strategic plan، ܩܕ ܚܙܚ ܩܐ 20 ܫܢ̈ܐ ܕܝܢܐ ܒܐܬܝܐ، ܐܗܐ ܒܝܬ ܓܙܐ ܕܥܢܝܕ̈ܐ ܒܬ ܦܐܫ، ܥܒܝܕܐ ܠܢ ܐܝܢ. ܘܚܙܐ ܠܢ ܒܝܬ ܓܙܐ ܕܥܢܝܕ̈ܐ ܡܨܐ ܥܒܕ survive ܒܕܗܝ ܗܕܡܝܘܬܐ ܕܝܗܘܐ ܦܪܥܐ ܐܢܫ̈ܐ ܩܐ 20 ܫܢ̈ܐ ܕܝܢܐ ܒܐܬܝܐ ܡܢ ܫܢܬܐ ܕ92. 20 ܫܢ̈ܐ ܦܪܩ ܠܗܘܢ، ܗܕܝܐ ܕܘܢ ܡܪܐ ܘܡܢܕܪܫ ܒܬ ܬܢܢ ܠTV ܕܝܘܟܘܢ. ܥܕܬܐ ܕܡܕܢܚܐ ܓܘ ܐܘܣܬܪܠܝܐ ܠܐ ܡܨܝܐ ܐܙܠܐ ܠܩܕܡܐ ܒܝܬ ܓܙܐ ܕܥܢܝܕ̈ܐ ܒܕܐܗܐ ܦܨܠܐ ܕܝܠܗ ܒܪܫܚܐ ܥܠܗ، ܣܒܒ ܒܬ ܗܘܝܐ bankrupt. ܐܘܐ ܝܠܗ ܒܘܩܪܝ، ܦܬܝܚܐ ܠܘܟܘܢ ܩܐ ܚܕ ܥܕܢܐ ܘܫܩܠ ܠܘܟܘܢ ܒܚܫܒܢ 1300 ܡܢ ܟܠ ܚܕ ܬܗܘܐ ܚܕܬܐ، ܚܪܬܐ ܕܒܝܪܐ ܠܘܟܘܢ. ܗܕܝܐ ܐܢ ܐܚܪܢܐ ܐܡܪܐ ܝܠܗ ܩܡܘ ܦܬܝܚܐ ܠܗܘܢ ܘܕܒܝܪܐ ܠܗܘܢ. ܠܐ ܓܪܓ ܗܘܝܐ ܗܘܐ ܗܝ ܬܚܡܢܬܐ ܣܬܪܬܝܓܝܬܐ، long term، ܝܢ ܠܐ ܥܒܝܕܘ، ܡܘܟܠܝܘ ܒܚܕ ܓܗܐ. ܕܘܙ ܝܠܗ، ܣܒܒ ܐܚܢܝ ܡܘ ܥܒܕ ܠܢ، ܒܕܐܢ ܗܕܡ̈ܐ ܐܬܐ ܠܗܘܢ ܚܕܬܐ، ܚܙܐ ܠܘܟ entrance fee ܪܒܐ ܛܝܡܐ ܝܗܘܐ. ܡܘ ܩܡ ܠܢ ܥܒܕ ܠܢ؟ ܡܘܙܝܕ ܠܢ ܚܕܟܡܐ ܐܪܥܬ̈ܐ ܐܚܪ̈ܢܐ، ܙܒܢ ܠܢ ܒܘܫ ܙܘܕܐ، ܙܒܢ ܠܢ 300 ܐܚܪ̈ܢܐ. ܩܡ ܕܩܪܝ ܠܢ over $2 million, by the way. ܙܒܝܢܐ ܠܢ ܩܡܘ؟ ܩܕ ܐܢ ܥܬܝܩ̈ܐ ܕܐܝܬ ܠܢ، ܘܐܢ ܚܕܬ̈ܐ ܕܝܢܐ ܐܬܝܐ، ܡܨܚ ܥܒܕܚ ܗܘܐ ܠܗܘܢ cover ܩܐ 20 ܫܢ̈ܐ ܐܚܪ̈ܢܐ ܕܝܢܐ ܒܐܬܝܐ. ܐܝܢܐ ܐܢ ܒܩܪܬ ܡܢܝ، ܐܡܪܬ، ܡܪܝ ܡܝܠܝܣ، ܡܘ ܝܢܐ ܚܝܠܘܟ ܒܝܬ ܓܙܐ ܕܥܢܝܕ̈ܐ؟ ܐܢܐ ܒܐܡܪܢ ܩܬܘܟ، ܨܦܝܝ ܝܠܗ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܠܐ ܝܠܗ ܨܦܝܝ. ܣܒܒ ܒܥܓܒܐ ܕܘܠܨܢ ܟܡܐ ܐܢܫ̈ܐ ܫܩܠ ܠܗܘܢ advantage ܡܢ ܕܐܗܐ ܫܘܠܐ. ܐܢܐ ܠܐ ܒܥܝܢ ܡܝܬܝܢ ܛܘܦܣܐ، ܣܒܒ ܒܬ ܡܢܚܦܢ ܚܕܟܡܐ ܐܢܫ̈ܐ ܩܕ ܐܬܐ ܡܝܬܐ ܠܗ ܒܒܗ ܕܝܠܗ ܓܘ nursing home، ܡܬܝ ܠܗ ܝܗܒܠ ܗܕܡܝܘܬܐ ܠܕܗܝ ܗܝܒܝ ܩܕ ܒܝܗܒܠ 200 ܕܘܠܪ̈ܐ ܩܕ ܫܩܠ 15000 ܕܘܠܪ̈ܐ. ܘܥܕܢܐ ܕܝܬ ܐܡܪܐ ܩܬܗ ܐܗܐ ܨܠܝܒܐ ܠܐܟܐ ܕܡܢܝ ܝܠܗ؟ ܐܡܪܐ ܒܒܝ ܓܪܝܫ ܠܗ ܕܪܢܐ ܠܕܐܗܐ ܨܠܝܒܐ. ܟܐ ܝܠܗ ܒܒܘܟ؟ ܗܘ ܠܐ ܡܨܐ ܐܬܐ، ܝܕܥܢ ܕܠܐ ܡܨܐ ܐܬܐ، ܐܝܢܐ ܐܝܟܐ ܝܠܗ؟ ܚܪܬܐ ܦܠܛܐ ܝܠܗ ܓܘ nursing home. ܐܢܐ ܚܙܝ، ܐܚܢܝ ܒܬ ܛܡܪܚ ܠܗܘܢ ܐܢ ܐܢܫ̈ܐ ܕܠܝܬ ܠܗܘܢ ܡܨܝܬ̈ܐ ܙܘܙܢܝ̈ܐ. ܝܥܢܝ ܒܥܝܢ ܐܡܪܢ ܐܝܬܠܢ ܬܪܝ ܬܠܬܐ ܟܠܦܬ̈ܐ ܩܬܘܠܝܩܝ̈ܐ ܗܘܝܐ ܝܢܐ ܘܠܐ ܗܕܡ̈ܐ ܕܥܕܬܐ ܕܡܕܢܚܐ، ܡܢ ܥܕܬ̈ܐ ܐܚܪ̈ܢܐ، ܐܪ̈ܡܢܝܐ ܘܣܘܪܓܕܐ ܥܬܝܩܐ، ܐܬܝܐ ܝܢܐ ܠܐܟܐ ܘܐܚܢܢ ܥܒܝܕܐ ܚܠܡܬ ܩܬܝܗܝ ܘܠܐ ܫܩܝܠܐ ܡܢܝܗܝ ܚܕ ܣܢܬܐ، ܣܒܒ ܐܝ ܝܠܗ ܘܓܒܘܬܐ ܕܥܕܬܐ ܩܕ ܥܒܕܐ ܠܗ ܩܐ ܒܢܘܢ̈ܗ ܘܒܢܬ̈ܗ، ܩܐ ܐܚܘܢܘ̈ܬܗ ܡܫܝܚܝ̈ܐ. ܐܝܢܐ ܠܐ ܡܨܚ ܒܕܐܗܐ ܦܨܠܐ ܐܙܠܚ. ܐܚܢܢ ܩܕܡܬܐ ܝܗܒܝ ܗܘܘ ܠܢ ܥܢܝܕ̈ܐ 15 ܓܢܬ̈ܐ ܘ10 ܓܢܬ̈ܐ ܫܢܬܐ. ܐܕܝܐ ܒܗܘܝܐ ܝܠܗ 40، 50 ܓܘ ܫܢܬܐ. ܟܠ ܚܕ ܥܢܝܕܐ ܟܐ ܕܩܪ ܠܢ ܙܘܕܐ ܡܢ 15,000 ܕܘܠܪ̈ܐ. ܐܝܢܐ ܐܕܝܐ ܗܠܒܬ ܚܕܒܫܒܐ ܕܝܠܗ ܒܐܬܝܐ، ܡܘܪܝܙܚ ܡܢ ܚܕ funeral fund ܘܡܢ ܚܕ cemetery، ܩܕ ܒܥܝܚ ܡܚܫܚܚ ܩܐ ܗܕܡ̈ܐ ܚܕ ܡܚܫܚܬܐ. ܗܠܒܬ ܥܕܬܐ ܠܝܬ ܠܗ ܪܒܐ contribution ܓܘܗ، ܐܝܢܐ ܒpower ܕܐܝܬ ܠܗ ܥܕܬܐ، ܒܚܝܠܐ ܕܐܝܬ ܠܗ ܥܕܬܐ، ܡܨܝ ܠܢ ܩܕ ܡܝܬܚ ܚܕ ܪܝܙܐ ܫܦܝܪܐ ܩܐ ܕܐܢܝ ܐܢܫ̈ܐ ܩܕ ܡܨܝ ܐܢ ܕܠܐ ܝܢܐ ܓܘ ܒܝܬ ܓܙܐ ܕܥܢܝܕ̈ܐ، ܡܨܝ ܗܘܝ ܠܗܘܢ ܗܘ security ܕܡܚܘܒܐ ܝܢܐ ܩܕ ܗܘܝ ܠܗܘܢ ܒܚܝܠܐ ܕܐܠܗܐ. ܚܕ ܓܘܚܟܐ ܝܢ نكتة، anecdote. ܚܕ ܐܦܣܩܘܦܐ ܡܘܢܝܚ ܠܗ، ܣܩ ܠܗ ܠܦܪܕܝܣܐ، ܡܠܐܟܐ ܓܒܪܝܐܝܠ ܩܡ ܪܦܝ ܠܗ ܓܘ ܚܕ ܟܘܚܐ. ܒܬܪ ܬܪܝ ܝܘܡܢ̈ܐ ܡܘܢܝܚ ܠܗ bus driver، ܕܗܝ ܐܦܣܩܘܦܝܘܢ، ܚܕ ܫܬܝ ܗܘܐ، ܪܘܝ ܗܘܐ، ܛܪܝ ܗܘܐ ܪܒܐ fast. ܣܩ ܠܗ، ܡܠܐܟܐ ܓܒܪܝܐܝܠ ܩܡ ܡܬܝ ܠܗ ܠܚܕ unit ܠܝܡܐ، the best. ܗܘ ܐܦܣܩܘܦܐ ܐܡܝܪܗ: What's this؟ ܡܘܕܝ ܝܠܗ ܐܝܐ؟ ܕܐܟܝ؟ ܐܢܐ ܙܟܝܐ، ܐܦܣܩܘܦܐ، ܨܝܡܢܐ، ܨܠܝܢܐ. ܐܡܝܪܗ ܒܥܝܢ ܚܙܢ ܐܠܗܐ ܡܢ ܩܕܡ، ܐܡܝܪܗ ܠܐ، ܠܐ، ܠܐ ܚܙܬ ܐܠܗܐ، ܐܢܐ ܒܬ ܐܡܪܢܘܟ ܡܘܕܝ ܝܠܗ ܩܨܬ. ܐܡܝܪܗ ܐܢܬ ܥܕܢܐ ܕܗܘܬ ܗܘܐ ܡܟܪܘܙܐ، ܟܠܗ ܡܗܘܡܢ̈ܐ ܗܘܝ ܗܘܘ ܕܡܝܟ̈ܐ. ܐܘܐ ܛܪܝܢܐ ܕbus، ܪܘܝܐ، ܥܕܢܐ ܕܗܘܝ ܗܘܐ ܒܛܪܝܐ، ܘܒܛܪܝܐ fast، ܟܠܝܗܝ ܫܪܝ ܗܘܘ ܨܠܘܝܐ ܘܒܪܫܡܐ ܨܠܝܒܐ. So ܐܘܐ ܩܘܪܒܢܐ ܠܗ ܠܐܠܗܐ ܒܘܫ ܙܘܕܐ ܡܢ ܐܢܬ ܩܪܒܢܬ ܗܘܐ ܠܗ. ܟܪܘܙܘܝܬܐ ܕܩܫܐ ܒܕܐܢܝ ܝܘܡܢ̈ܐ، ܟܪܘܙܘܝܬܐ ܦܠܛܐ ܝܢܐ ܡܢ ܐܘܪܚܐ، ܡܢ ܫܒܝܠܐ ܕܡܫܝܚܝܘܬܐ. ܠܐ ܝܢܐ ܡܕܒܘܩܐ، ܠܐ ܝܢܐ ܕܪܝܐ، ܠܐ ܝܬܘܢ ܬܘܚܡܢܐ ܕܡܬܝܬܘܢ ܚܕ ܡܢ ܐܢܐ ܒܚܫܒܢ ܡܨܚ ܫܪܚ ܠܗ ܐܝ ܟܬܪܐ ܗܕܟܐ. ܩܕ ܥܕܢܐ ܕܚܕ ܩܫܐ ܟܪܘܙܘܬܗ ܠܐ ܝܠܗ ܗܘܝܐ ܨܦܝܝ، ܐܢܫ̈ܐ ܥܕܢܐ ܕܝܢܐ ܦܠܛܐ، ܓܪܓ ܐܡܪܝ ܩܬܗ ܫܠܡܐ ܥܠܘܟ ܪܒܝ ܩܫܐ، ܐܕܝܘܡ ܟܪܘܙܘܬܘܟ ܠܐ ܝܗܘܐ ܪܒܐ ܒܣܡܬܐ. ܒܥܝܢ ܐܡܪܢܘܟ ܚܕ ܡܢܕܝ، ܐܢܫ̈ܐ ܝܢܐ ܡܫܦܪܝ. That's it. ܐܢܫ̈ܐ ܝܢܐ ܡܫܦܪܝ، ܝܐܡܪܝ ܟܪܘܙܘܬܘܟ ܡܥܓܒܢܬܐ ܝܗܘܐ ܐܕܝܘܡ، ܩܐ ܗܘܐ ܐܦܣܩܘܦܐ ܝܢ ܗܘܐ ܩܫܐ، ܠܐ ܬܦܘܬ. ܒܚܫܒܐ ܝܢܐ ܩܕ ܥܒܕܐ. ܙܐ ܘܝܠܣܘܢ، ܟܪܘܙܘܬܐ ܟܐ ܐܬܝܐ ܡܢ ܚܝ̈ܐ ܝܘܡܝ̈ܐ ܕܐܢܫ̈ܐ. ܐܬܝ ܗܘ ܟܗܢܐ ܕܡܟܪܙ، ܐܢܫ̈ܐ ܒܥܝ ܫܡܥܝ ܡܢܕܝܢ̈ܐ ܕܐܝܬ ܠܗܘܢ ܐܣܘܪܐ ܒܚܝ̈ܐ ܝܘܡܝ̈ܐ، ܠܐ ܒܥܝ fantasies. ܠܐ ܒܥܝ ܡܢܕܝܢ̈ܐ ܕܠܐ ܐܬܝ ܠܐܝܬܘܬܐ ܗܡܙܡܬ ܩܬܝܗܝ. ܒܥܝ ܛܘܦܣܐ ܡܢ ܚܝ̈ܐ ܝܘܡܝ̈ܐ ܕܗܡܙܡܬ ܠܗܘܢ ܩܬܝܗܝ، ܩܕ ܡܨܝ ܝܣܪܝ ܠܗ ܟܬܪܐ ܕܚܝܘܬܝܗܝ ܒܕܗܝ ܗܡܙܡܢ ܘܒܕܗܝ ܥܒܕܐ، ܒܕܗܘ ܦܘܠܚܢܐ ܕܝܠܗ ܩܫܐ ܗܡܙܘܡܐ ܒܣܗ. ܐܢ ܐܗܐ connection ܠܐ ܗܘܝܐ، ܐܢܫ̈ܐ ܒܬ ܕܡܟܝ ܓܘ ܥܘܡܪܐ ܟܝܢܝܬܐ ܝܠܗ. ܗܘ ܡܢܕܝ ܬܪܝ، ܕܥܕܬܐ ܐܢܢܩܝܬܐ ܝܠܗ ܕܥܒܕܐ ܠܗ. ܘܩܐ ܕܩܕܝܫܘܬ ܦܛܪܝܪܟܐ ܐܕܝܘܡ ܡܢ ܐܢܝ ܟܡܐ ܫܢ̈ܐ ܐܡܪܐ ܝܠܗ، ܐܦܣܩܘܦ̈ܐ ܕܣܝܡܚ ܠܗܘܢ ܓܘ ܥܕܬܐ، minimum ܓܪܓ ܗܘܝ ܠܗܘܢ master's degree. ܐܢܐ ܓܘ ܐܘܣܬܪܠܝܐ، ܐܚܪܢܐ ܠܐ ܣܝܡܢ ܩܫܐ ܐܢ ܠܐ ܗܘܝ ܩܪܝܐ. ܝܥܢܝ ܠܐ ܐܬܝ ܠܝ ܚܕ ܡܢ ܣܒܒ ܝܠܗ ܒܒܗ ܝܢ ܝܡܗ ܝܢ ܨܦܝܝ ܩܠܐ ܐܝܬ ܠܗ، ܒܣܝܡܐ ܝܠܗ، ܫܡܫܐ ܝܠܗ، ܐܡܪ ܝܥܢܝ ܩܬܝ، ܐܢܫ̈ܐ ܒܪܘ. ܝܢ ܐܢܐ ܚܙܝܢ ܚܘܠܡܐ، ܝܢ عشيرة، ܝܢ ܚܙܝܢ ܚܕ ܚܘܠܡܐ ܐܬܝܐ ܝܠܗ ܦܠܢ ܩܕܝܫܐ ܐܡܝܪܐ ܝܠܗ ܐܢܬ ܗܘܬ ܩܫܐ، ܐܢܐ ܐܢܝ ܡܢܕܝܢ̈ܐ ܟܣܠܝ ܠܝܬܢ. ܗܘ ܕܒܥܝ ܗܘܐ ܩܫܐ، ܒܬ ܩܪܐ، ܒܬ ܝܠܦ، ܒܬ ܐܙܠ ܠܐܟܐ ܩܪܝܬܐ ܝܘܠܦܢܐ for free ܝܠܗ، ܠܝܬ ܙܘܙ̈ܐ. ܘܐܢܐ حاضر ܝܘܢ ܩܐ ܕܗܘ ܩܫܐ ܕܒܥܝ، ܩܐ ܕܗܘ ܦܪܨܘܦܐ ܕܒܥܝ ܐܙܠ ܩܪܐ ܘܝܕܥܢ ܩܕ ܐܝܬ ܠܗ ܚܣܝܬ ܨܦܝܝ ܘܝܕܥܢ ܩܕ ܝܠܗ ܥܕܬܗ ܨܦܝܝ ܘܠܫܢܗ ܒܣܝܡܐ ܘܠܐ ܝܠܗ ܦܠܫܐ ܘܠܐ ܝܠܗ ܕܪܘܫܐ ܘܠܐ ܝܠܗ ܐܢܫ̈ܐ ܟܠܝܗܝ ܝܗܒܝ ܚܕ ܣܗܕܘܬܐ ܨܦܝܝ ܒܘܬ ܕܝܗ، ܥܕܬܐ حاضر ܝܠܗ ܐܘܦ ܙܘܙ̈ܐ ܕܡܕܪܫܬܗ ܝܗܒܐ ܠܗܘܢ. ܐܚܢܢ ܣܢܝܩܐ ܝܘܚ ܩܫ̈ܐ ܝܠܝܦ̈ܐ. ܒܥܝܢ ܐܡܪܢܘܟ ܓܘ ܕܐܢܝ ܝܘܡܢ̈ܐ ܒܥܓܒܬ ܟܡܐ ܬܠܝܦܘܢ̈ܐ ܐܬܝܐ ܝܢܐ ܡܢ ܩܫ̈ܐ ܕܝܢܐ ܫܒܝܩܐ ܡܪ̈ܥܝܬܝܗܝ ܓܘ ܡܕܢܚܐ، ܒܥܝ ܐܬܝ ܥܒܕܝ ܚܠܡܬ ܓܘ ܐܘܣܬܪܠܝܐ، ܘܐܢܐ ܡܢ ܚܘܫ ܫܡܥ ܠܗ ܟܠܗ ܠܕܐܗܐ TV. ܐܘܦ ܚܕ ܥܕܢܐ ܠܐ ܩܒܠܢ ܚܕ ܩܫܐ ܫܒܝܩܐ ܡܪܥܝܬܗ ܓܘ ܡܕܢܚܐ ܚܫܒ ܩܕ ܒܬ ܐܬܐ ܠܐܟܐ ܒܬ ܝܗܒܢ ܡܪܥܝܬܐ. ܐܢ ܥܒܝܕܘܢ ܒܕܒܪ، ܐܢ ܥܒܝܕܘܢ ܒܕܒܪ، ܚܠܝܛܢ ܗܘܐ، ܓܪܓ ܠܐ ܥܒܕܢ ܗܘܐ ܠܗ، ܐܝܢܐ ܡܓܒܘܪܘܬܐ ܩܡ ܥܒܕܐ ܠܝ ܩܕ ܥܒܕܢ ܠܗ ܘܒܫܩܠܬܐ ܕܦܣܣܐ. ܐܝܢܐ ܐܕܝܘܡ ܠܐ ܝܘܢ ܡܓܒܘܪ ܐܢܐ ܩܕ ܡܝܬܢ ܚܕ ܩܫܐ ܕܠܐ ܠܫܢܐ ܒܝܕܥܝܐ ܝܠܗ، ܫܒܝܩܐ ܡܪܥܝܬܗ، ܥܪܝܩܐ، ܫܒܝܩܐ ܐܘܡܬܗ، ܫܒܝܩܐ ܐܢܫ̈ܐ، ܫܒܝܩܐ ܥܘܡܪܗ. ܐܬܢ ܡܬܢ ܠܐܟܐ، ܒܡܘܕ ܠܫܢܐ ܒܬ ܡܟܪܙ ܩܐ ܒܪܘܢܘܟ؟ ܟܣܝ ܠܐܟܐ ܠܐ ܡܨܢ ܠܐ ܒܩܪܢܘܟ. ܗܘ ܩܫܐ ܒܬ ܐܡܪ ܡܪܝ ܡܝܠܝܣ ܗܘܐ ܠܗ ܒܚܝܐ ܓܘ ܐܘܣܬܪܠܝܐ ܘܪܫܐ ܕܥܕܬܐ ܦܛܪܝܪܟܐ ܗܘܐ ܠܗ ܓܘ ܫܝܟܓܘ. ܐܢ ܗܘܝ ܗܘܘ ܐܢܝ ܠܐܟܐ ܥܡܢ، ܒܝܗܒܝ ܗܘܘ ܝܘܩܪܐ ܦܘܠܝܛܝܩܝܐ، ܕܝܡܘܓܪܦܝܐ، ܬܘܕܝܬܢܝܐ ܩܬܢ. ܐܢܝ ܘܝܢܐ ܚܝܫܐ ܫܒܝܩܢ، ܐܚܢܢ ܡܘ ܥܒܕܚ ܠܐܟܐ؟ ܡܪܝ ܒܝܠܣ ܦܠܝܛܐ ܝܠܗ ܘܗܘ ܗܠܐ ܗܘ ܫܡܫܐ. ܠܐ ܝܗܘܐ ܦܠܝܛܐ ܩܕ ܗܘ ܩܫܐ. ܦܛܪܝܪܟܐ ܠܐ ܒܚܫܒܐ، ܝܥܢܝ ܐܬܚ ܒܗܡܙܡܚ ܒܣ ܕܐܝܢ. ܐܝܢܐ ܒܥܝܢ ܐܡܪܢ، ܐܗܐ ܦܠܛܬܐ ܕܐܢܫ̈ܐ ܐܢܝ 30، 40 ܫܢ̈ܐ ܩܘܘܡܐ ܝܠܗ. ܦܠܛܬܐ ܗܪ ܐܝܬܢ. ܟܝܢܝܬܐ ܝܠܗ. ܥܕܬܐ ܕܡܕܢܚܐ ܓܪܓ ܗܘ ܩܫܐ ܕܝܠܗ ܫܩܝܠܐ ܡܫܬܐܠܢܘܬܐ ܘܩܘܒܠܐ ܝܠܗ ܩܕ ܗܘܐ ܡܫܬܐܠܢܐ ܘܪܥܝܐ ܩܐ ܕܗܝ ܡܪܥܝܬܐ ܩܘܠܐ ܝܠܗ ܝܗܒܐ ܒܬ ܟܠܐ ܬܡܐ. ܙܐ ܐܚܢܢ ܩܪܬ ܠܗ ܟܬܒܐ ܕܣܝܡܝܕܐ ܐܝ ܥܕܢܐ ܕܣܝܡܚ ܡܘܕܝܢܘܬܗ ܡܘ ܝܡܪܝ؟ ܦܝܫܠܗ ܣܝܡܐ ܦܠܢ ܥܠ ܦܠܢ ܡܪܥܝܬܐ. ܝܥܢܝ ܐܗܐ ܝܠܗ ܟܠܦܬܗ، ܐܗܐ ܝܠܗ family ܕܝܗ. ܐܝ ܥܕܢܐ ܕܦܪܫܐ ܝܠܗ ܡܢܗ، طلاق ܝܠܗ ܥܒܕܐ ܡܢܗ، ܪܦܘܝܐ ܝܠܗ ܗܝ ܡܪܥܝܬܐ. ܘܥܕܬܐ ܠܐ ܩܒܠܐ ܒܝܗ. ܐܕܝܘܡ ܐܢܐ ܒܐܡܪܝ، ܣܒܒ ܪܒܐ ܐܡܝܪܘܢ ܩܬܝ، ܐܡܪܐ ܝܢܐ، ܗܐ، ܐܝܢܐ ܕܝܬܘܢ ܦܠܝܛܐ ܐܚܬܘܢ. ܘܗܠ ܒܐܡܪܚ، ܐܢܐ ܗܠܒܬ، ܐܢܐ ܒܓܢܝ ܥܒܕܢ دفاع ܥܠ ܓܢܝ ܣܒܒ ܐܢܐ ܦܠܝܛܢ ܗܘܐ ܡܢ ܩܕܡ ܕܗܘܢ ܗܘܐ ܩܫܐ. ܘܚܬܪܓܡ ܥܒܕܢܘܟ ܐܢ ܗܘܢ ܗܘܐ ܩܫܐ ܠܐ ܫܒܩܢ ܗܘܐ ܠܗ ܡܪܥܝܬܝ، regardless. ܕܐܝܬ. ܘܐܢܐ ܗܪ ܐܕܝܘܡ ܝܘܡܐ، ܐܢ ܝܕܥܢ ܥܕܬܐ ܒܬ ܫܕܪܐ ܠܝ ܚܕܐ ܓܗܐ ܐܚܪܬܐ ܩܐ ܒܓܕܕ ܩܕ ܕܥܪܢ، ܥܒܕܢ ܡܕܒܪܢܘܬܐ ܠܝܬ ܠܝ ܕܪܩܘܒܠܘܬܐ. ܒܬ ܕܥܪܢ. ܒܬ ܕܥܪܢ. ܣܒܒ ܐܗܐ ܝܠܗ ܗܝ ܩܘܠܐ ܕܝܢ ܐܢܐ ܝܗܒܐ ܩܐ ܥܕܬܐ ܘܐܢܐ ܗܡܘܢܢ ܟܠܗ ܥܠܢܐ ܐܚܘܢܘ̈ܬܝ ܓܘ ܕܐܗܐ ܬܚܡܢܬܐ ܝܠܗ. ܐܬܚ ܠܟܘܪܣܝܐ ܦܛܪܝܪܟܝܐ، ܣܒܒ ܩܕܡ ܕܗܡ ܐܗܐ ܕܘܪܫܐ، ܩܕܡ TV ܗܘܝܐ ܗܘܐ program، ܗܡܙܘܡܐ ܝܘܚ ܒܘܬ ܕܝܗ. ܗܐ، ܥܕܬܐ ܕܡܕܢܚܐ ܟܘܪܣܝܐ ܦܛܪܝܪܟܝܐ ܕܝܗ ܓܪܓ ܗܘܐ ܓܘ ܡܕܢܚܐ. ܐܚܢܝ ܟܠܢ ܣܘܙܓܪܚ، ܐܘܦ ܩܕܝܫܘܬܐ ܕܦܛܪܝܪܟܐ ܣܘܙܓܪܐ ܝܠܗ ܠܕܐܝܐ، ܩܕ ܥܕܬܐ ܕܡܕܢܚܐ ܟܘܪܣܝܐ ܦܛܪܝܪܟܝܐ ܗܘܐ ܓܘ ܡܕܢܚܐ. ܫܢܘܙܝܐ ܪܒܐ ܗܘܐ ܠܗܘܢ، ܩܨܬܐ ܪܒܐ ܗܘܐ ܠܗܘܢ، ܩܕ ܐܗܐ ܟܘܪܣܝܐ ܕܝܪܬܗ ܠܐ ܗܘܐ ܠܗ ܐܝܟ ܕܝܘܚ ܗܘܐ ܣܦܝܪܐ، ܡܢ ܪܒܐ ܣܒܒ̈ܐ. ܐܝܢܐ ܒܥܝܢ ܚܬܪܓܡ ܥܒܕܢ ܠܗܘܢ ܫܡܥܢ̈ܐ ܡܘܚܒ̈ܐ ܟܠܗ. ܐܠܗܐ ܝܗܒܠ ܚܝ̈ܐ ܝܪ̈ܝܟܐ ܩܐ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܕܢܚܐ. ܐܝܢܐ ܚܕ ܡܢ ܕܐܢ ܡܝܛܪܦܘܠܝܛܐ ܕܒܬ ܡܬܢܐ ܐܗܐ ܦܪܨܘܦܐܝܬ، ܠܐ ܐܝܟ ܚܕ شرط، ܐܢܐ ܐܝܟ ܦܪܨܘܦܐ ܒܬ ܐܡܪܢ. ܥܕܬܐ ܕܡܕܢܚܐ ܓܪܓ ܠܐ ܣܝܡܐ. ܓܘ ܟܢܘܫܝܐ ܕܒܐܬܝܐ ܝܠܗ ܒܬ ܡܬܬ ܠܗ. ܗܐ، ܥܕܬܐ ܕܡܕܢܚܐ ܓܪܓ ܠܐ ܣܝܡܐ ܦܛܪܝܪܟܐ، ܐܢ ܠܐ ܗܘ ܐܦܣܩܘܦܐ ܕܡܬܝ ܠܗ ܫܡܗ ܩܐ ܦܛܪܝܪܟܘܬܐ ܩܒܠ ܘܡܘܕܐ ܩܕ ܒܬ ܐܙܠ ܒܝܬ ܢܗܪܝܢ. ܒܝܬ ܢܗܪܝܢ. ܗܪ ܗܡܙܘܡܐ ܒܘܬ ܕܐܗܐ، ܡܘܕܟܪܘܟ ܚܕ ܡܢܕܝ ܪܒܐ ܐܢܢܩܝܐ، ܐܡܝܪܘܟ ܐܢ ܗܕܝܐ ܫܕܪܝ ܠܝ ܩܐ ܒܓܕܕ ܕܐܙܠ. ܠܝܬ ܠܝ ܕܪܩܘܒܠ. ܠܐ ܡܬܬ ܠܗ ܐܘܦ ܐܗܐ ܩܡ ܟܢܘܫܝܐ ܣܘܢܗܕܝܩܝܐ ܫܚܠܦܬܐ ܕܐܦܣܩܘܦ̈ܐ ܡܢ ܕܘܟܢ̈ܐ، ܣܒܒ ܟܠ ܕܝܠܗ ܒܚܝܐ ܚܕ ܕܘܟܬܐ ܩܐ ܚܕ ܙܒܢܐ ܝܪܝܟܐ. ܬܡܐ ܡܒܪܘܝܐ ܝܠܗ ܐܣܘܪܐ ܘܚܕ ܚܕ ܓܗܐ ܠܐ ܝܢܐ ܗܘܝܐ ܡܢ ܛܒܬܐ. ܐܘܦ ܩܫܐ. ܩܫܐ ܠܐ ܝܘܚ ܡܨܝܐ ܫܚܠܦܚ ܠܗܘܢ ܣܒܒ ܗܘܝܐ ܝܢܐ ܕܣܬܘܬܐ. ܗܠܒܬ ܓܘ ܩܢܘܢ̈ܐ ܣܘܢܗܕܝܩܝ̈ܐ ܕܡܕܢܚܝܬܐ، ܐܝ ܥܕܢܐ ܕܪܫܡܝ ܐܦܣܩܘܦܐ ܟܐ ܪܫܡܝ ܠܗ ܩܐ ܕܗܝ ܡܪܥܝܬܐ، ܘܗܝ ܡܪܥܝܬܐ ܟܢܘܫܝܐ ܣܘܢܗܕܝܩܝܐ ܪܫܡ ܠܗ ܝܠܗ ܐܒܕܝܢܝܬܐ. ܣܒܒ ܓܘܪܗ ܬܡܐ ܝܠܗ، ܓܘܪܗ ܓܘ ܕܗܝ ܡܪܥܝܬܐ. ܠܐ ܡܨܐ ܫܚܠܦܬ ܠܗ. ܣܒܒ ܣܘܢܗܕܘܣ ܒܐܡܪܐ ܝܠܗ ܐܦܣܩܘܦܐ ܕܫܢܐ ܡܢ ܟܘܪܣܝܐ ܘܐܙܠ ܠܚܕ ܟܘܪܣܝܐ ܐܚܪܢܐ، ܐܝܟ ܕܐܢ ܚܕ ܓܘܪܐ ܫܒܝܩ ܠܗ ܩܐ ܒܟܬܗ ܘܚܫ ܠܗ ܒܬܪ ܚܕܐ ܐܚܪܬܐ. ܗܪ ܗܕܟܐ ܐܫܟܪܐ ܒܐܡܪܐ ܝܢܐ. ܩܐ ܕܐܗܐ ܡܟܠܘܝܐ ܝܢܐ. ܐܝܢܐ ܕܪܐ ܕ21 ܝܠܗ. ܕܪܐ ܕ21. ܐܝ ܥܕܢܐ ܐܗܐ ܣܘܢܗܕܘܣ ܥܒܕܝܫܘܥ ܨܘܒܐ، ܡܪܝ ܥܒܕܝܫܘܥ ܨܘܒܐ. ܗܐ، ܡܪܝ ܥܒܕܝܫܘܥ ܨܘܒܐ ܝܠܗ. ܘܐܗܐ ܐܢ ܫܚܠܦܚ ܠܗ ܓܪܓ ܒܣܘܢܗܕܘܣ ܫܚܠܦܐ. ܝܥܢܝ ܓܪܓ ܕܥܪܚ ܟܢܘܫܝܐ ܣܙܓܪ ܥܠܗ. ܘܠܨܢ، ܐܢܐ ܒܥܝܢ ܡܘܕܢ، ܗܐ، ܐܝܬܠܢ ܟܬܪ̈ܐ، ܚܕܟܡܐ ܓܗ̈ܐ ܡܢܢ ܥܠܢ̈ܐ ܟܐ ܗܘܝ. ܐܗܐ ܝܠܗ ܓܘ ܟܠܗ ܥܕܬ̈ܐ ܐܝܬܢ. ܐܝܢܐ ܟܬܪܢ ܕܬܪܝ ܙܐ ܝܠܗ، ܒܥܝܚ ܟܗܢ̈ܐ ܩܕ ܕܒܚܝ ܓܢܝܗܝ ܩܐ ܕܗܝ ܟܗܢܘܬܐ ܕܝܢܐ ܫܩܝܠܗ. ܟܗܢܘܬܐ ܠܐ ܝܠܗ ܦܬܚܬ ܠܗ ܥܘܡܪܐ ܝܘܡܐ ܕܚܕܒܫܒܐ، ܥܒܕܬ ܩܘܪܒܢܐ ܘܕܘܪܬ ܠܗ ܘܐܙܠܬ ܐܬܘܬ ܒܝܬܐ، ܝܢ ܒܘܪܟܐ ܝܢ ܡܕܐ. ܛܠܬ ܛܒܠܐ ܘܐܬܘܬ ܓܘ ܟܝܚܢܐ ܘܡܢ ܟܘܢܟܢ ܛܠܬ، ܐܗܐ ܠܐ ܝܠܗ ܟܗܢܘܬܐ. ܘܐܝܬܠܢ ܐܢܝ ܩܫ̈ܐ ܝܥܒܕܝ ܠܗ ܫܘܠܐ، by the way. ܐܝܬܠܢ ܩܫ̈ܐ ܕܕܘܪܝ ܠܗ ܝܘܡܢ̈ܐ ܚܕܒܫܒܐ ܥܘܡܪܐ، ܒܚܙܝܬ ܠܗܘܢ ܝܬܝܒܐ ܓܘ ܟܝܚܢܐ ܡܢ ܚܒܪ̈ܘܬܗ، ܡܢ ܐܢܫ̈ܐ ܗܡܙܘܡܐ ܘܚܙܝܘܢ ܒܓܢܝ. ܝܥܢܝ ܒܓܢܝ ܚܙܝܘܢ. ܓܘ ܟܝܚܢܐ. ܗܐ، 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 ܗܐ. ܩܫܐ ܝܬܝܒܐ ܓܘ ܟܝܚܢܐ، ܒܫܬܝܐ ܟܐܝ ܘܬܣܒܝܚܐ ܒܐܝܕܗ، ܥܘܡܪܐ ܕܒܝܪܐ، ܒܝܕܥܝܐ ܕܐܚܟܝ ܒܐܙܠ ܨܠܘܬܐ ܕܪܡܫܐ ܦܬܚ ܠܗ ܡܢܕܪܫ، ܒܠܫܢܐ ܥܬܝܩܐ ܡܢܕܪܫ، ܐܝܟ ܕܐܡܝܪܘܟ، ܒܐܡܪܘܢ ܐܢ ܙܡܪ̈ܝܬܐ ܒܠܫܢܐ ܥܬܝܩܐ، ܚܕ ܬܪܝ ܣܘܝܬ̈ܐ ܡܣܟܢ̈ܐ ܐܢܝ ܙܐ. Repetition ܘtradition. Repetition. ܐܗܐ ܠܐ ܝܠܗ ܟܗܢܘܬܐ. ܟܗܢܘܬܐ ܝܠܗ ܐܝܟ ܕܝܘܚ ܒܚܙܝܐ، ܝܘܡܐ ܕܚܕܒܫܒܐ ܐܝܬܢ ܟܪܘܙܘܬܐ، ܬܪܘܫܒܐ ܐܝܬܢ ܟܪܘܙܘܬܐ، ܬܠܬܘܫܒܐ، ܐܪܒܥܘܫܒܐ، ܝܗܒܬ ܦܪܣܬ ܩܐ ܟܠ ܚܕ ܕܠܐ ܝܠܗ ܡܨܝܐ ܐܬܐ ܓܘ ܚܕ ܝܘܡܐ، ܩܕ ܡܫܟܚ ܠܗ ܗܘ ܝܘܡܐ ܐܚܪܢܐ ܩܕ ܡܨܐ ܐܬܐ ܘܡܫܡܥ ܘܥܒܘܕܐ ܗܘܐ ܓܘ ܦܘܠܚܢܐ ܘܓܘܫܡܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܐܗܐ ܓܘܫܡܐ ܕܥܕܬܐ. ܟܗܢ̈ܐ ܒܢܝ ܠܗ ܥܕܬܐ. ܐܦܣܩܘܦܐ ܐܢ ܗܘܐ ܠܗ ܟܗܢܐ ܥܒܘܕܐ، ܐܨܠܢ ܐܦܣܩܘܦܐ ܒܗܘܐ ܚܕ ܐܢܫܐ ܡܘܬܒܐ ܬܡܐ ܐܚܟܝ ܩܐ ܡܕܒܪܢܘܬܐ ܥܒܕ. ܐܝܢܐ ܗܝ ܥܕܢܬܐ ܕܡܓܒܘܪ ܝܠܗ ܗܘܝܐ ܐܦܣܩܘܦܐ ܩܕ ܨܠܐ ܡܢ ܐܦܣܩܘܦܘܬܗ ܘܦܠܚ ܓܘ ܡܪܥܝܬܐ، ܡܠܐ ܫܘܦܐ ܕܣܢܝܩܘܬܐ ܕܩܫܐ ܘܡܕܪܣ ܚܠܛܐ ܕܩܫܐ، ܐܢ ܠܐ ܒܥܝܢ ܟܠܗ ܠܘܡܐ ܕܘܪܢ ܠܩܫܐ، ܩܕ ܐܕܝܘܡ ܩܫܐ ܕܝܢܐ ܒܚܙܝܐ ܒܐܡܪܝ ܐܝ ܡܪܝ ܡܝܠܝܣ ܨܠܐ ܠܗ ܚܕܪܐ ܒܝܢ ܐܝܟ ܕܝܢ. ܠܐ، ܠܐ، ܡܣܟܢܐ ܐܝܬܢ ܩܫܐ ܪܒܐ ܡܗܘܡܢܐ ܘܦܠܚܐ ܘܥܒܘܕܐ ܘܐܝܬܠܢ ܥܠܢܐ ܙܐ ܩܕ ܣܢܝܩܐ ܝܢܐ ܕܘܓܒܘܬܐ ܒܘܫ ܙܘܕܐ ܥܒܕܝ ܠܗ ܡܢ ܕܐܝ ܕܝܠܗ. ܘܐܢܐ ܒܐܡܪܘܢ ܒܐܚܘܢܘܬܐ ܩܬܝܗܝ ܘܐܢܝ ܙܐ ܐܡܪܝ ܠܗܘܢ ܩܬܝ. ܛܘܦܣܐ ܐܢܝ ܙܐ ܚܕܟܡܐ ܓܗ̈ܐ ܝܬܒܚ ܗܡܙܡܚ ܡܪܝ ܡܝܠܝܣ ܐܬܝ ܗܕܟܐ ܘܐܢܐ ܐܡܪܢ ܐܬܝ ܗܕܟܐ. ܐܝܢܐ ܦܠܛܐ ܐܚܪܝܐ ܐܗܐ ܝܠܗ. ܓܪܓ ܬܚܡܢܚ grassroot level، ܝܥܢܝ ܥܠܡܐ ܡܘܕܝ ܝܠܗ ܬܚܡܘܢܐ. ܝܠܗ ܐܚܟܝ ܐܝܟ ܕܐܡܝܪܘܟ ܝܗܒܚ ܦܘܩܕܢ̈ܐ ܡܢ ܠܥܠ ܘܨܠܝ ܩܐ ܐܠܬܚܬ، ܝܢ ܝܠܗ ܕܣܦܪܚ ܡܢ ܐܠܬܚܬ ܙܐ ܫܡܥܚ ܡܘ ܒܬ ܐܡܪܝ ܠܢ. ܨܠܘܬܐ ܩܐ ܐܠܗܐ ܝܬܝܐ ܡܢ ܐܠܬܚܬ ܝܣܩܐ ܩܐ ܠܥܠ، ܘgrace ܘܫܦܩܬ ܘܪ̈ܚܡܐ ܝܨܠܝ ܡܢ ܠܥܠ ܩܐ ܐܠܬܚܬ. ܥܕܬܐ ܓܪܓ ܗܘܝܐ ܕܡܪܚܡܢܘܬܐ، ܕܒܣܝܡܘܬܐ، ܕܚܘܒܐ، ܕgrace، ܕܫܦܩܬ، ܕܡܪܝܟܬܐ ܕܒܝܢܐ، ܘܡܢ ܐܠܬܚܬ ܐܬܝ ܐܢ ܡܛܠܒ̈ܐ ܕܡܨܝܐ ܥܕܬܐ ܥܒܕܐ ܠܗܘܢ ܒܘܬ ܩܢܘܢ̈ܐ ܘܪ̈ܝܙܐ ܘܬܚܘܒ̈ܐ ܕܦܝܫܐ ܝܢܐ ܝܗܒܐ ܩܬܗ. ܣܒܒ ܠܐ ܡܨܝܐ ܐܘܦ ܥܕܬܐ ܦܠܛܐ ܡܢ ܕܗܘ ܪܝܙܐ. ܠܐ ܡܨܢ ܐܢܐ ܥܒܕܢ ܚܕ ܡܢܕܝ ܦܪܝܫܐ ܡܢ ܚܕ ܡܪܥܝܬܐ ܐܚܪܬܐ. ܣܒܒ ܡܩܡܢ ܕܘܪܫܐ ܓܘ ܥܕܬܐ، ܒܐܡܪܝ ܩܡܘܕܝ ܡܪܝ ܡܝܠܝܣ ܡܨܝܐ ܝܠܗ ܐܗܐ ܗܕܟܐ ܥܒܕ، ܩܡܘ ܓܪܓ ܗܘܝܐ network ܐܚܪܢܐ. ܓܪܓ ܗܘܝܐ network ܕܦܘܠܚܢܐ. ܗܪ ܕܝܪܚ ܠܕܐܝܢ، ܝܥܢܝ، ܓܘ ܕܐܗܐ ܚܫܬܝ ܬܦܩ ܠܝ ܒܩܕܝܫܘܬܐ ܕܡܪܝ ܕܢܚܐ ܡܪܝܥܐ ܝܗܘܐ. ܐܡܪܝ ܩܬܘ ܟܣܝ ܠܐ ܒܚܫܒܐ ܣܢܝܩܐ ܝܘܚ ܠܚܕܐ ܣܝܥܬܐ، ܩܐ ܛܘܦܣܐ ܕܝܗ ܐܢܬ ܡܪܝܥܐ ܝܬ ܗܘܐ، ܠܐ ܚܙܐ ܠܢ ܚܕ ܒܘܝܢܐ، ܠܐ ܚܙܐ ܠܢ ܚܕ ܓܘܫܬܐ ܡܢ ܥܕܬܐ ܓܘ ܕܐܢܐ ܐܗܘܠܬ̈ܐ ܠܐ ܒܣܝܡ̈ܐ. ܠܐ ܝܬܘܢ ܬܘܚܡܢܐ ܒܘܬ ܕܐܗܐ ܟܣܝ؟ ܕܐܟܝ ܬܘܚܡܢܐ ܝܠܗ ܩܕܝܫܘܬܐ، ܕܐܟܝ ܐܢܐ ܚܬܪܓܡ ܥܒܕܢܘܟ، ܗܝ ܥܕܢܬܐ ܕܬܦܩ ܠܢ ܒܝܗ، ܐܚܢܝ ܥܠܢ̈ܐ، ܐܢܐ ܦܪܨܘܦܐܝܬ، ܐܗܐ ܗܓܬܘܟ ܩܐ ܛܘܦܣܐ، ܕܠܐ ܗܡܙܡܬܐ ܒܓܢܗ، ܒܩܕܝܫܘܬܐ ܒܓܢܗ ܐܡܝܪܘܢ ܡܪܝ ܡܝܠܝܣ ܗܕܝܐ ܥܕܬܐ ܒܕܘܙܘܬܐ ܣܢܝܩܬܐ ܝܠܗ ܩܕ ܗܘܝ ܠܢ ܚܕ ܣܝܥܬܐ ܕܡܠܘܟܘܬܐ، advisory. Exactly، ܩܕ ܡܨܚ، ܣܒܒ ܥܕܬܐ ܪܒܐ ܓܘܪܘܣ ܠܗ، ܓܘ ܟܠܗ ܕܘܢܝܐ ܚܫ ܠܗ، ܦܛܪܝܪܟܘܬܐ ܠܐ ܡܨܝܐ ܕܐܝܕܗ ܦܫܛܐ ܠܗ ܓܘ ܟܠܗ ܕܘܟܢ̈ܐ، ܣܒܒ ܥܕܬܐ ܓܪܘܣܐ ܝܠܗ، ܓܪܓ ܗܘܝ ܠܢ ܗܝ network. ܐܦ ܓܢܗ ܩܕܝܫܘܬ ܦܛܪܝܪܟܐ ܐܡܝܪܐ ܠܗ ܘܩܘܠ ܠܗ ܐܡܝܪܗ ܓܘ ܟܢܘܫܝܐ ܕܝܠܗ ܒܐܬܝܐ، ܚܕ ܡܢ ܕܘܪ̈ܫܐ ܕܗܘܝ ܠܢ ܝܠܗ ܐܗܐ. ܐܝܡܢ ܝܠܗ ܟܢܘܫܝܐ ܕܒܐܬܝܐ؟ ܡܪܝ ܡܢܬܐ ܩܫܝܬܐ ܕܝܠܗ ܒܐܬܝܐ ܒܬܪ ܥܐܕܐ ܕܩܝܡܬܐ. ܓܪܘܒܚ ممكن ܩܕܝܫܘܬ ܦܛܪܝܪܟܐ ܛܠܝܒܐ ܝܠܗ ܩܕ ܒܬ ܛܠܒ ܗܠܒܬ ܪܫܡܐܝܬ ܩܕ ܓܘ ܐܪܒܝܠ ܦܐܫ ܥܒܝܕܐ. ܡܢ ܩܕܡ ܚܕܐ ܥܕܢܐ ܠܐ ܟܪܝܬܐ، ܗܪ ܒܘܬ ܕܐܗܐ ܕܪܝܫܐ ܝܘܚ ܗܘܐ ܐܢܐ ܘܛܘܒܬܢܘܬܘܟܘܢ، ܘܦܪܝܫܐܝܬ ܒܘܬ ܐܦܣܩܘܦ̈ܐ ܘretirement age. ܘܠܝ ܝܠܗ، ܝܥܢܝ physically ܒܬܪ 75 ܫܢ̈ܐ ܘmentally 80 ܫܢ̈ܐ، ܥܕܢܐ ܕܝܠܗ ܡܛܝܐ ܒܪܢܫܐ، ܐܠܗܐ ܡܪܝܟ ܠܗ ܚܝ̈ܐ ܕܟܠܗ ܡܝܛܪܦܘܠܝܛܐ ܘܩܕܝܫܘܬܐ ܕܡܪܝ ܕܢܚܐ، ܐܝܢܐ ܐܗܐ ܫܪܪܐ ܝܠܗ، ܓܪܓ ܡܘܕܝܚ ܒܝܗ. ܐܝܬܢ ܓܘ ܣܘܢܗܕܘܣ ܫܢ̈ܐ ܡܬܘܚܡܐ، ܝܢ ܘܠܝ ܝܠܗ ܕܪܫܝܬܘܢ ܠܕܐܗܐ؟ ܠܐ، ܣܘܢܗܕܘܣ ܠܐ ܝܠܗ ܝܗܒܐ ܦܣܣܐ ܩܐ ܐܦܣܩܘܦܐ ܕܡܬܝ ܠܗ ܡܫܬܐܠܢܘܬܐ ܡܢ ܦܘܠܚܢܐ، ܣܒܒ ܝܠܗ ܡܫܬܐܠܢܘܬܐ ܗܠ ܡܘܬܐ. ܐܝܢܐ ܗܠܒܬ ܒܥܕܢܗ، ܠܐ ܚܫܒܬ ܠܐ ܝܕܥܝ ܗܘܐ ܩܕ ܐܦܣܩܘܦܐ ܝܗܒܝ ܠܗ dementia ܘܝܗܒܝ ܠܗ Alzheimer's ܘܝܗܒܝ ܠܗ ܡܪ̈ܥܐ ܐܚܪ̈ܢܐ، ܝܕܥܝ ܗܘܐ ܠܗ ܪܒܐ ܨܦܝܝ. ܩܕ ܐܦܣܩܘܦ̈ܐ ܝܗܒܝ ܗܘܐ ܠܗܘܢ ܐܪܟܕܝܩܘܢ̈ܐ ܘܝܗܒܝ ܗܘܐ ܠܗܘܢ ܟܘܪ ܐܦܣܩܘܦ̈ܐ ܘܝܗܒܝ ܗܘܐ ܠܗܘܢ ܣܝܥܬ̈ܐ ܡܗܝܪ̈ܢܐ. ܘܩܕ ܐܦܣܩܘܦ̈ܐ ܝܗܒܝ ܗܘܐ ܠܗܘܢ ܡܝܛܪܦܘܠܝܛܐ ܘܡܝܛܪܦܘܠܝܛܐ ܐܝܬ ܗܘܐ ܠܗܘܢ ܦܛܪܝܪܟܐ. ܐܒܗܬܢ ܥܕܬܐ ܬܘܓܒܪܐ ܠܗܘܢ ܒܕܗܘ ܦܨܠܐ ܩܕ ܚܕ ܡܕܒܪܢܘܬܐ balance ܗܘܝܐ ܓܘܗ. ܐܝܢܐ ܐܕܝܘܡ ܠܐ ܝܘܚ ܓܘ ܕܪܐ ܕܐܪܒܥܐ ܘܚܡܫܐ ܩܕ ܐܝܬ ܗܘܐ ܠܢ 50 ܗܘܦܪܟܝ̈ܐ ܝܢ 35 ܗܘܦܪܟܝ̈ܐ. ܐܕܝܘܡ ܐܝܬ ܠܢ ܚܕܟܡܐ ܗܘܦܪܟܝ̈ܐ، ܘܟܠܗ ܐܣܝܪ̈ܐ ܝܢܐ ܒܕܗܘ ܦܪܨܘܦܐ ܕܐܦܣܩܘܦܐ ܘܦܪܨܘܦܐ ܕܡܝܛܪܦܘܠܝܛܐ، ܘܟܠܗ ܐܣܝܪ̈ܐ ܝܢܐ ܒܩܕܝܫܘܬ ܦܛܪܝܪܟܐ. ܣܘܢܗܕܘܣ ܠܐ ܝܠܗ ܝܗܒܐ ܦܣܣܐ ܩܐ ܦܛܪܝܪܟܐ ܩܕ ܟܢܘܫܝܐ ܐܙܠ ܐܡܪ ܩܐ ܦܛܪܝܪܟܐ، ܗܡܢ ܕܝܬܘܢ ܥܒܪܘܟܘܢ ܒܫܢ̈ܐ، ܒܛܠܒܚ ܡܢܘܟ ܩܕ resign ܥܒܕܬ. ܐܗܐ ܕܪܩܘܒܠ ܕܩܢܘܢ ܝܠܗ. ܐܫܟܪܐ ܕܪܩܘܒܠ ܕܩܢܘܢ ܝܠܗ. ܠܐ ܗܘܝܐ. ܣܘܢܗܕܘܣ ܒܐܢܝ ܝܠܗ ܟܬܝܒܗ؟ ܣܘܢܗܕܘܣ ܗܘ، ܗܐ. ܠܐ ܝܠܗ ܨܠܝܐ fax ܡܢ ܥܠܠ؟ ܠܐ، ܠܐ، ܠܐ. ܘܠܐ ܒemail؟ ܩܢܘܢ ܝܠܗ ܕܦܝܫܐ. ܠܐ، ܕܘܣ ܝܠܗ. ܐܢܐ ܟܡܐ ܫܢ̈ܐ ܥܕܢܐ ܝܠܗ ܩܕ ܦܐܫ ܫܘܚܠܦܐ؟ ܠܐ، ܠܐ، ܐܢܐ ܠܐ ܝܘܢ ܒܐܡܪܐ ܫܘܚܠܦܐ ܠܐ ܗܘܝ. ممكن ܗܪ ܩܕܝܫܘܬ ܦܛܪܝܪܟܐ ܒܓܢܗ ܡܩܪܒ ܠܗ ܐܝܐ ܐܡܪ ܓܪܓ ܐܚܪܢܐ ܫܘܚܠܦܐ ܥܒܕ. ܠܐ، ܠܐ، ܐܢܐ ܒܥܝܢ ܚܕ ܡܢܕܝ ܡܕܥܝܢ ܒܘܬ ܩܕܝܫܘܬ ܦܛܪܝܪܟܐ ܡܪܝ ܕܢܚܐ. ܬܪܝ ܩܕܝܫܘܬ ܦܛܪܝܪܟܐ ܪܒܐ ܐܢܫ̈ܐ ܠܐ ܝܕܥܝ ܠܗ، ܩܕܝܫܘܬ ܦܛܪܝܪܟܐ ܪܒܐ flexible ܝܠܗ. ܡܬܘܚܐ. ܪܒܐ، ܗܐ، ܪܒܐ ܟܐ ܚܫܒܝ ܩܕ ܠܐ ܩܒܠ. ܠܐ، ܠܐ، ܦܛܪܝܪܟܐ ܐܝܬܢ ܪܒܐ ܡܢ ܫܘܚܠܦ̈ܐ ܕܒܚܙܝܐ ܝܘܬ ܓܘ ܥܕܬܐ، ܦܛܪܝܪܟܐ ܝܠܗ ܡܘܝܐ ܠܐܝܬܘܬܐ، ܕܝܠܗ ܗܘܡܙܡܐ ܪܒܐ ܒܣܐ ܘܛܠܝܒܐ ܪܒܐ ܒܣܐ. ܘܐܢܐ ܠܐ ܥܓܒܢ ܩܕ ܩܕܝܫܘܬ ܦܛܪܝܪܟܐ ܓܘ ܕܐܗܐ ܦܛܪܝܪܟܘܬܗ ܘܓܘ ܕܐܢܝ ܟܢܘܫܝ̈ܐ ܕܝܢܐ ܒܐܬܝܐ ܩܕ ܪܒܐ ܫܘܚܠܦ̈ܐ ܙܡܝܐ ܥܠ ܕܐܗܐ ܡܕܒܪܢܘܬܐ. ܣܢܝܩܐ ܝܘܚ ܐܠܗ ܒܓܠܕܘܬܐ ܓܘ ܕܐܗܐ ܙܒܢܐ ܟܣܝ. ܗܡܘܢܢ، ܐܢܐ ܗܡܘܢܢ ܩܕ ܣܢܝܩܐ ܝܘܚ ܐܠܗ. ܗܘ ܡܢܕܝ ܐܚܪܢܐ ܒܘܫ ܐܢܢܩܝܐ. ܓܘ ܕܐܗܐ ܐܗܘܠ ܠܐ ܒܣܡܬܐ ܕܡܕܢܚܐ، ܝܕܥܢ ܚܫ ܠܘܟ ܬܦܩ ܠܘܟ ܬܡܐ ܡܢ ܩܘܪܒܐ ܘܠܘܒܠܘܟ ܚܕܐ ܟܡܝܘܬܐ ܙܘܙ̈ܐ. ܕܐܟܝ ܒܚܙܝܐ ܝܘܬ ܕܥܬܝܕ؟ ܘܡܘܕܝ ܝܠܗ ܘܠܝܬܢ ܐܚܢܢ ܠܐܟܐ ܕܥܒܕܚ ܓܘ ܐܬܪ̈ܘܬܐ ܕܓܠܘܬܐ ܩܕ ܡܨܚ ܗܝܪܚ ܩܐ ܕܐܢܝ ܐܢܫ̈ܐ، ܝܢ ܥܠܠ ܝܠܗ ܐܚܪܢܐ ܡܢ ܡܨܝܬܢ، ܠܐ ܡܨܚ ܓܘܓܚ ܝܢ ܓܘܓܢ ܠܐ ܗܘܝ ܡܢܬܝܢ̈ܐ؟ ܗܠܒܬ ܐܢܐ ܗܠ ܡܢܫܐ ܕܝ ܗܡܙܡܢ ܒܘܬ ܚܫܬܝ ܠܡܕܢܚܐ ܒܝܗܒܢ depressed. ܗܐ، ܚܕܟܐ، ܝܥܢܝ، ܠܐ راحة. ܗܐ، ܝܥܢܝ، ܚܕܟܐ ܠܐ ܡܨܢ ܕܒܩܢ ܠܗܘܢ feelings ܕܝܝ، ܣܒܒ ܡܢ ܕܗܘ ܡܢܕܝ ܕܚܙܐ ܠܝ، ܗܡܫܐ ܝܬܝ ܐܢ ܫܟܠܐ ܓܘ ܚܝܠܝ، ܩܐ ܕܐܝ ܒܥܝܢ، ܝܥܢܝ، ܠܐ ܝܘܢ ܒܝܕܥܝܐ ܕܐܟܝ ܡܬܢܐ ܩܐ ܫܡܥܢ̈ܐ ܡܘܚܒ̈ܐ. ܚܙܝ، ܒܥܝܢ ܚܬܡܢ ܒܕܐܗܐ. ܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܝܐ، ܣܘܪ̈ܝܢܝܐ، ܐܢ ܠܐ ܚܝܕܝ ܡܘܕܠܐ، ܦܪܩܐ ܝܢܐ. ܐܢ ܦܝܫܚ ܦܠܫܐ ܠinternet، ܐܢܐ ܒܘܫ ܐܬܘܪܝܐ ܝܘܢ ܘܐܢܬ ܠܐ ܝܘܬ ܐܬܘܪܝܐ، ܘܐܢܐ ܝܘܢ ܟܠܕܝܐ ܘܐܢܬ ܠܐ ܝܘܬ ܟܠܕܝܐ ܘܣܘܪܝܝܐ، ܐܚܢܝ ܟܠܢ ܦܪܩܚ. ܟܠܢ ܦܪܩܚ. ܐܚܟܝ ܦܝܫܬܢ ܒܬ ܗܘܝܐ ܥܕܢܐ ܕܗܘܚ ܐܣܝܪ̈ܐ ܡܘܕܠܐ. ܓܪܓ ܠܝܬ ܠܢ ܟܪܐ ܩܕ ܐܬܘܪ̈ܝܐ، ܟܠܕܢܝ̈ܐ، ܣܘܪ̈ܝܢܝܐ، ܓܪܓ ܕܥܪܝ ܘܐܡܪܝ enough of enough، ܐܚܢܝ ܝܘܚ ܚܕ ܐܘܡܬܐ، ܐܝܓܗ ܡܘܕ ܐܘܡܬܐ ܒܥܝܚ ܩܪܚ ܠܗ ܓܢܢ، ܫܒܘܩܘܢ ܙܒܢܐ ܐܗܐ ܫܪܝ ܠܗ، ܠܐ ܦܠܘܫܘܢ ܥܠܘܗ. ܗܘ ܙܒܢܐ ܕܡܘܝܢ ܝܠܗ ܓܘ ܕܐܢܝ 2000 ܫܢ̈ܐ ܘܚܘܡܝܢ ܝܠܗ ܒܕܐܝܐ ܝܪܬܘܬܢ ܡܕܢܚܝܬܐ، ܐܬܘܪܝܬܐ، ܟܠܕܝܬܐ، ܣܘܪܝܢܝܐ، ܡܘܕ ܩܪܬ ܠܗ، ܕܘܟ ܦܝܫܐ ܗܠܐ. ܐܗܐ ܚܕ ܒܥܝܢ ܐܡܪܢ ܠܗ. ܩܕܡ ܕܐܙܠ ܠܕܗܘ ܕܬܪܝ، ܒܣ ܕܐܟܝ ܦܫܩܬ ܐܢܐ mixed messages ܒܐܬܝܐ ܝܢܐ ܩܬܢ ܡܢ ܩܠܝܬܐ ܦܛܪܝܪܟܝܬܐ، ܓܘ ܐܓܪ̈ܝܬܐ، ܥܐܕܐ ܣܥܘܪܐ ܝܢ ܥܐܕܐ ܪܒܐ. ܐܫܘܪ̈ܝܐ، ܐܫܘܪ̈ܝܐ، ܐܫܘܪ̈ܝܐ. Confused ܗܘܝܚ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܚܪܬܐ ܒܝܗܒܚ message ܠܐܟܐ ܐܫܘܪ̈ܝܐ. ܘܠܣܢ ܠܐܟܐ ܩܡ ܕܒܩܬ ܠܝ. ܗܝܟ ܥܕܢܐ ܠܐ ܝܘܬ ܡܨܝܐ ܕܒܩܬ ܠܝ، ܐܕܝܘܡ ܩܡ ܕܒܩܬ ܠܝ. ܒܚܫܐ. ܚܙܝ، ܩܕܝܫܘܬ ܦܛܪܝܪܟܐ ܗܠܒܬ ܐܗܐ ܗܡܙܡܬܐ ܐܢܐ ܕܪܝܫܢ ܡܢܗ ܒܘܬ ܕܝܗ، ܘܐܡܝܪܢ ܩܕ ܐܗܐ ܫܘܡܗܐ ܚܕܬܐ ܐܬܐ ܠܗ ܓܘ ܕܐܗܐ ܙܒܢܐ ܕܐܫܘܪ̈ܝܐ، ܚܕܟܐ ܓܪܓ ܒܥܝܐ ܠܗ ܬܚܡܢܬܐ. ܣܒܒ ܐܚܢܢ ܒܥܒܪܐ ܝܘܚ ܓܘ ܚܕ ܥܣܩܘܬܐ ܕܠܐ ܝܘܚ ܒܝܕܥܝܐ ܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܝܐ ܘܟܠܕܘ ܐܬܘܪ̈ܝܐ، ܘܐܕܝܐ ܚܕܬܐ ܡܢ ܢܓܣܬܢ ܫܘܪܐ ܠܗ ܐܫܘܪ̈ܝܐ. ܪܒܐ ܙܚܡܬ ܝܠܗ، ܗܠܒܬ ܩܕܝܫܘܬܐ ܐܝܬ ܠܗ ܬܚܡܢܬܐ ܕܓܢܗ ܦܪܨܘܦܝܬܐ ܕܒܚܫܒܐ ܝܠܗ ܩܕ ܐܢܢܩܝܬܐ ܝܠܗ ܕܐܚܢܢ ܗܘܝ ܠܢ ܚܕ ܫܘܡܗܐ، ܘܗܡܘܢܐ ܝܠܗ ܩܕ ܐܗܐ ܝܠܗ ܗܘ ܫܘܡܗܐ ܩܐ ܟܠܢ. ܐܢܐ ܒܚܫܒܢ ܐܝܐ ܡܢܕܪܫ ܦܪܨܘܦܝܬܐ ܝܠܗ، ܩܕ ܠܐ عتب ܥܒܕ ܥܠܝ ܩܕܝܫܘܬ ܦܛܪܝܪܟܐ ܘܠܐ عتب ܠܘܡܐ ܥܒܕܝ ܥܠܝ ܦܘܠܝܛܝܩܝ̈ܐ ܐܘܡܬܢܝ̈ܐ ܐܬܘܪ̈ܝܐ. ܐܢܐ ܒܚܫܒܬܝ ܐܚܢܝ ܛܠܢ ܬܪܝ ܐܡܘܬ̈ܐ، ܚܘܫ ܐܡܪܚ ܠܗܘܢ، سريان والكلدان والآشوريين. ܐܢ ܒܥܝܚ ܘܐܢ ܠܐ ܒܥܝܚ، ܫܪܫܢ ܘܐܨܠܢ ܝܠܗ ܚܕ. ܝܥܢܝ، ܦܪܩܚ ܡܢܗ ܐܚܪܢܐ. ܫܪܫܐ ܝܠܗ ܚܕ ܫܪܫܐ. ܐܝ ܕܬܪܝ، ܩܕ ܐܢܐ ܥܒܕܢ ܚܝܠܐ ܥܠܘܟ، ܩܕ ܒܚܝܠܐ ܐܢܬ ܓܘ ܕܐܢܝ 500، 600، 1000، ܟܡܐ ܕܡܬܬ ܩܐ ܓܢܘܟ ܙܒܢܐ ܝܪܬܘܬܐ ܟܠܕܝܬܐ ܡܬܝ ܐܙܕܝܬ. ܩܕ ܒܚܝܠܐ ܩܪܢܘܟ، ܩܪܬ ܠܗ ܓܢܘܟ ܟܠܕܝܐ، ܐܢܐ ܒܚܫܒܢ ܡܢ ܪܩܝܐ ܕܝܝ ܠܐ ܩܪܬ ܠܗ ܓܢܘܟ ܟܠܕܝܐ. ܘܐܝ ܕܬܪܝ ܠܝܬ ܠܝ ܗܩܘܬܐ ܕܐܡܪܢܘܟ. So ܓܪܓ ܪܦܚ ܐܝܕܐ ܡܢ ܕܐܗܐ ܐܚܪܢܐ. ܒܣ. ܐܝ ܒܟܬܐ ܣܒܬܐ ܕܝܗܘܐ ܡܢ ܬܠܣܩܘܦ، ܝܢ ܡܢ ܒܪܛܠܐ ܒܚܦܩܝ ܘܒܟܝܐ ܓܘ ܕܪ̈ܥܢܢܝ، ܠܐ ܝܗܘܐ ܬܚܡܘܢܐ ܐܢܐ ܕܡܛܥܝܬܢ. ܐܚܟܝ ܒܚܙܝܐ ܝܗܘܐ ܚܕ ܨܠܝܒܐ ܒܩܕܠܝ ܝܠܗ، ܘܗܡܙܘܡܐ ܐܗܐ ܠܫܢܐ ܕܐܝܢ ܦܪܡܘܝܐ ܝܠܗ ܘܒܝܕܥܝܐ ܝܠܗ، ܐܦܢ ܚܕܟܡܐ ܥܣܩܐ ܝܗܘܐ ܩܬܗ، ܐܝܢܐ ܒܚܦܩܝ ܝܗܘܐ ܐܝܟ ܚܕ ܒܪܘܢܐ ܕܐܘܡܬܗ. ܗܝܓܗ ܡܘ ܒܥܝܐ ܚܫܒܐ ܠܝ ܚܘܫ ܚܫܒܐ ܠܝ. ܐܝ ܚܦܩܬܐ ܩܬܝ ܘܠܨܢ ܡܠܝܢܬܐ ܝܠܗ ܩܕ ܐܢܐ ܪܫܢ ܐܝܬ ܠܝ ܚܕ ܐܣܘܪܐ ܐܘܡܬܢܝܐ ܒܕܐܗܐ ܒܟܬܐ. ܐܝ ܚܦܩܬܐ. ܐܢܐ ܒܚܫܒܢ ܐܕܝܘܡ ܣܢܝܩܐ ܝܘܚ ܩܕ ܚܦܩܚ ܚܕ ܐܘ ܐܚܪܢܐ، ܩܕ ܐܗܐ ܪܫ. ܐܕܝܘܡ ܒܓܒܪܚ ܡܘܕܠܐ. ܒܪܫܚܚ ܠܗ ܚܠܘܠܐ ܕܚܕ ܕܗܘ ܐܚܪܢܐ. ܫܘܬܦܘܝܬܢ، ܓܒܢ، ܫܘܬܐܣܢ، ܐܝܬܢ ܥܒܘܕ̈ܐ ܕܝܢܐ ܟܠܕܝ̈ܐ. ܗܘ ܡܬܝܐ ܗܘܐ ܟܣܠܝ ܝܠܐ ܡܢ ܚܕ ܓܒܐ ܕܐܝܬ ܗܘܐ ܓܘܗ ܟܠܕܢܝ̈ܐ ܘܐܝܬ ܗܘܐ ܓܘܗ ܣܘܪ̈ܝܢܝܐ ܘܐܝܬ ܗܘܐ ܓܘܗ ܐܬܘܪ̈ܝܐ. ܛܠܘܢܬܐ ܝܗܘܐ ܡܢ ܬܠܬܐ ܫܘܡܗ̈ܐ ܝܬܝܒܐ ܗܘܐ ܬܡܐ. ܪܦܚ ܐܝܕܐ ܡܢ ܕܐܝܐ ܐܚܪܢܐ. ܦܪܩܚ، حلوا عنا، ܒܥܪܒܝ ܕܐܡܪܝ، enough is enough. ܟܠܕܘ ܐܬܘܪܝܐ ܘܐܫܘܪܝܐ ܘܟܠܕܝܐ ܘܐܪܡܝܐ ܘܣܘܪܝܐ، ܗܘܐ ܠܢ ܓܘ ܕܘܢܝܐ ܐܕܝܘܡ ܡܫܠܡܢܘܬܐ ܘܥܪܒܝܘܬܐ ܘܩܘܪܕܝܐ ܘܕܘܢܝܐ ܕܡܪܕܘܬܐ ܒܐܡܪܐ ܝܠܗ، ܐܚܬܘܢ ܚܘܫܘܢ ܩܕܡܝܬܐ ܣܙܓܪܘܢ ܡܢܝ ܝܬܘܢ، ܚܪܬܐ ܕܘܪܘܢ. ܐܚܢܢ ܐܡܪܚ ܠܐ، ܐܚܢܢ ܚܕ ܐܘܡܬܐ ܝܘܚ. ܠܐ، ܐܡܪܐ ܠܐ ܝܬܘܢ ܚܕ ܐܘܡܬܐ. ܐܝܬܠܘܟܘܢ ܬܠܬܐ ܒܝܕܓ̈ܐ، ܐܝܬܠܘܟܘܢ ܬܠܬܐ ܫܘܡܗ̈ܐ، ܐܝܬܠܘܟܘܢ ܬܠܬܐ ܛܟܣ̈ܐ، ܐܝܬܠܘܟܘܢ ܦܪܝܫܐ ܝܬܘܢ ܡܘܕܠܐ، ܘܐܨܠܢ ܠܐ ܐܚܟܝ ܐܝܢ. ܒܚܙܝܘܟܘܢ ܝܘܚ ܦܠܫܐ ܡܘܕܠܐ ܝܬܘܢ، ܕܘܬܘܢ ܥܠ ܟܦܫܚ internet. ܬܪܝ، ܗܘܝ ܠܢ ܬܠܬܐ ܬܚܡܢܝܬ̈ܐ ܘܫܬܐܣܚ ܐܪܒܥܐ ܓܒ̈ܐ. ܒܘܬ ܕܐܗܐ ܠܐ ܝܠܗ ܗܕܟܐ ܘܠܨܢ ܕܝܪܚ ܠܐ ܝܠܗ ܕܘ ܫܪܒܐ ܨܦܝܝ. ܬܪܝܢܐ ܠܐ ܝܠܗ ܕܒܠܘܟ ܗܡܙܡ ܨܦܝܝ. ܠܘܟ ܒܘܬ ܓܘܫܡܢܘܟ ܩܬܢ، ܝܕܥܢ ܕܩܪܝ ܠܥܫܝܬܘܟ، ܕܚܫܬܘܟ، ܒܘܬ ܐܚܘܠܬ ܟܢܘܬܐ ܠܐ ܝܠܗ ܒܢܝ̈ ܐܘܡܬܢ. ܨܦܝܝ. ܠܐ ܝܠܗ ܨܦܝܝ. ܗܘ ܣܗܡܐ ܬܪܝܢܐ ܕܒܥܝܬ ܗܘܐ ܐܡܪܬ ܗܘܐ ܠܗ، ܕܥܬܝܕ ܕܝܢ ܬܡܐ، ܕܐܟܝ؟ ܠܐ ܝܠܗ ܨܦܝܝ. ܠܐ ܝܠܗ ܨܦܝܝ. ܠܐ ܝܘܢ ܒܚܫܒܐ ܐܢܫ̈ܐ ܒܬ ܦܝܫܝ ܓܘ ܕܐܗܐ ܦܨܠܐ ܕܝܢܐ. ܒܥܝܢ ܐܗܐ ܐܡܪܢ ܩܬܘܟ. ܐܢ ܐܢܝ ܐܢܫ̈ܐ ܓܘ ܡܕܢܚܐ ܠܐ ܝܗܒܚ ܩܬܝܗܝ، ܕܘܢܝܐ ܠܐ ܝܗܒܐ ܩܬܝܗܝ ܐܡܢܝܬܘܬܐ، ܐܝܩܘܢܘܡܝܐ، ܒܬܘܬ̈ܐ، ܡܪܕܘܬܐ، ܦܘܠܚܢܐ، ܗܘܣܦܝܛܠܐ، ܠܐ ܦܝܫܝ ܬܡܐ. ܥܠ ܡܘܕܝ ܒܢܝܬ ܦܝܫܝ؟ ܒܪܙܢܝ، president ܕإقليم كردستان، ܐܡܝܪܗ ܛܠܘܒܘܢ ܡܢ ܐܢܫܘܟܘܢ ܕܠܐ ܦܠܛܝ. ܠܐ ܝܠܗ ܐܚܟܝ ܕܠܐ ܦܠܛܬ. ܠܐ، ܐܚܢܢ ܠܐ ܡܨܚ ܐܡܪܚ ܩܬܝܗܝ ܠܐ ܦܠܛܝܬܘܢ. ܐܗܘܠ ܓܘ ܐܪܥܐ ܓܪܓ ܐܝܢ ܗܘܝܐ ܐܝܟ magnet ܕܓܪܫܐ ܠܗܘܢ. ܐܚܢܝ ܒܥܝܚ ܡܫܝܚܝ̈ܐ ܡܢ ܐܬܘܪ̈ܝܐ ܘܡܢ ܟܠܕܝ̈ܐ، ܥܕܢܐ ܕܝܘܚ ܐܡܪܐ ܗܘܝ ܠܗܘܢ حكم إداري ܕܓܢܝܗܝ، ܠܐ ܝܘܚ ܐܡܪܐ ܩܕ ܥܒܕܝ revolution ܘܗܘܝ ܠܗܘܢ ܥܣܟܪ ܘܫܩܠܝ ܐܬܪܐ. ܠܐ، ܐܚܢܢ ܒܐܡܪܐ ܝܘܚ ܩܕ ܐܢܝ ܐܢܫ̈ܐ ܗܘܝ ܠܗܘܢ ܐܡܨܝܬ̈ܐ ܡܢ ܐܬܪܐ ܕܥܝܪܩ، ܙܘܙܢܝ̈ܐ، ܩܕ ܒܢܝ ܡܕܝܢܬ̈ܐ ܕܓܢܝܗܝ، ܫܬܐܣܝ ܡܕܝܢܬ̈ܐ ܕܓܢܝܗܝ، ܡܬܝ ܡܕܪ̈ܫܝܬܐ، ܡܬܝ colleges، ܘܡܬܝ ܠܗܘܢ حماية ܕܓܢܝܗܝ وحماية دولية ܙܐ ܗܘܝ ܠܗܘܢ ܩܕ ܡܨܝ ܡܢܬܝ. ܐܘܦ ܚܕ ܐܢܫܐ ܠܐ ܦܐܫ ܬܡܐ ܐܢ ܝܕܥ ܟܠ ܝܘܡ داعش ܘܦܠܢ ܓܒܐ ܘܦܠܢ ܓܒܐ ܬܩܬܘܩܐ ܝܠܗ ܠܡܕܝܢܬܗ. ܚܕ ܡܢܕܝ، ܚܕ ܒܟܬܐ ܐܡܝܪܗ ܩܬܝ ܚܕ ܗܡܙܡܬܐ ܒܥܝܢ ܫܡܥܝ ܠܗ ܐܢܫ̈ܐ ܟܠܗ، ܝܗܘܐ ܡܢ ܫܐܢ ܡܢ ܒܪܛܠܐ ܝܗܘܐ، ܐܢ ܬܚܪܢ ܪܒܐ ܨܦܝܝ. ܐܡܝܪܗ سيدنا، ܓܘܪܐ ܘܒܟܬܐ ܝܗܘܐ ܬܪܘܢܬܝ. ܘܙܡܝܪܗܘܢ ܩܬܢ، ܙܡܝܪܗܘܢ ܚܕ ܡܕܪܫܐ ܒܠܫܢܐ ܣܘܪܝܢܝ ܪܒܐ ܫܦܝܪܐ. ܐܡܝܪܗܘܢ سيدنا، ܗܘ ܝܘܡܐ ܕܐܚܢܢ ܦܠܛ ܠܢ ܡܢ ܒܝܬܐ، ܡܢܝ ܒܚܫܒܬ ܩܡ ܦܠܛ ܠܢ؟ داعش؟ ܐܡܝܪܝ ܒܣ ܡܢܝ؟ ܐܡܝܪܗ ܫܒܒܢ. ܗܘ ܫܒܒܢ ܕܝܘܚ ܗܘܐ ܝܬܝܒܐ ܡܢܗ 34 ܫܢ̈ܐ، ܗܘ ܐܬܐ ܠܗ ܐܡܝܪܗ ܚܙܝܡܘܢ ܦܠܘܛܘܢ ܬܪܐ ܐܘܦ ܐܢܐ ܡܢ داعش ܝܘܢ. ܘܠܐ ܫܩܠܝܬܘܢ ܗܝܟ ܡܢܕܝ، ܠܐ ܐܬܢܒܝܠܘܟܘܢ، ܠܐ ܒܬܘ̈ܬܐ، ܠܐ ܡܘܠܟܐ، ܟܠ ܡܢܕܝ ܦܠܛܬ ܒܝܘܟ ܘܐܗܐ ܠܒܫܬܐ ܕܝܠܗ ܥܠܘܟ. ܩܡ ܠܗ ܥܪܩ ܠܢ. ܐܡܪܐ ܗܕܝܐ ܒܛܠܒܐ ܝܬܘܢ ܕܥܪܚ ܠܕܐܢܝ ܡܕܝܢܬ̈ܐ. ܕܥܪܢ ܗܘܢ ܫܒܒܐ ܗܪ ܡܢ ܕܗܘ ܐܢܫܐ؟ ܩܐ 40 ܫܢ̈ܐ ܐܚܪ̈ܢܐ ܗܘܢ ܫܒܒܐ ܡܢܗ؟ ܡܘܕܝ ܐܢ ܩܘܕܡ ܡܢܕܪܫ ܚܕ ܠܐ ܩܡ ܠܗ داعش، ܩܡ ܠܗ ܚܕ ܓܒܐ ܐܚܪܢܐ، ܒܚܕ ܬܚܡܢܬܐ ܦܫܝܛܬܐ ܐܚܪܬܐ. ܐܡܝܪܗ ܩܬܝ ܡܢܕܪܫ ܐܘܦ ܗܘ ܚܫ ܠܗ ܗܘܐ ܠܗ ܡܢܗ. ܐܢܐ ܟܠ ܝܘܡ ܫܩܠܢ ܓܢܬܝ، ܫܩܠܢ ܡܠܝ ܘܡܢܕܝ، ܡܢܕܝ ܕܒܢܝ ܠܝ ܩܐ 40 ܫܢ̈ܐ ܬܠܩ ܓܘ ܡܬܚܐ ܕ24 ܣܥܬ̈ܐ، ܩܒܠܬ ܠܗ ܐܢܬ سيدنا؟ ܐܡܪܝ ܠܐ، ܠܐ ܩܒܠܢ. ܠܐ ܩܒܠܢ. ܕܘܣܝܬ. ܐܗܐ ܝܠܗ ܫܪܪܐ ܕܚܝܘܬܢ ܕܐܢܝ ܐܢܫ̈ܐ. ܘܠܨܢ، it's a tragedy, it's a tragic situation. ܝܥܢܝ ܐܢܐ ܟܡܐ ܕܗܡܙܡܢ، ܟܡܐ ܕܐܡܪܢ، ܡܢܕܝ ܕܚܙܐ ܠܘܟ ܘܡܘܓܝܫ ܠܘܟ ܘܫܩܠܬ ܠܘܟ ܘܝܗܒܠܬ ܠܘܟ ܡܪܝܪܘܬܐ ܘܕܥܬܝܕ ܠܝܬ ܠܢ ܦܝܫܐ. ܪܒܐ ܙܚܡܬ. ܐܢ ܠܐ، ܐܗܐ ܒܥܝܢ ܐܡܪܢ. ܓܪܓ ܓܒܢ ܦܘܠܝܛܝܩܝ̈ܐ، ܡܢ ܟܠܗ ܛܝܘܦܐ ܕܩܪܝܬܐ ܕܐܝܬ ܠܗܘܢ، ܕܥܪܝ ܘܨܠܝ ܡܢ ܕܐܗܐ ܣܘܣܐ ܘܩܒܠܝ ܩܕ ܝܢܐ ܟܠܗ ܫܘܝܐ ܘܒܪܒܪ ܘܒܐܬܝܐ ܝܢܐ ܡܢ ܚܕ ܥܩܪܐ، ܡܢ ܚܕ ܫܪܫܐ. ܐܗܐ ܚܕ. ܕܬܪܝ، ܥܕܬܬܢ ܓܪܓ ܕܥܪܝ ܘܝܬܒܝ ܥܡ ܐܘܕܠܐ ܘܪܫܝ ܘܐܡܪܝ ܩܕ ܐܚܢܢ ܣܢܝܩܐ ܚܕ ܠܕܗܘ ܐܚܪܢܐ. ܡܝܩܪܝ ܚܕ ܗܘ ܐܚܪܢܐ ܘܦܪܣܝ ܥܡ ܚܕܕܐ. ܐܝ ܕܬܠܬܐ، ܕܘܢܝܐ ܓܪܓ ܐܚܢܝ ܟܠܢ ܡܫܝܚܝ̈ܐ ܡܬܚ ܚܝܠܐ ܥܠ ܕܘܢܝܐ، ܥܠ ܦܘܠܝܛܝܩܐ ܕܕܘܢܝܐ، ܩܕ ܕܥܪܐ ܘ invest ܥܒܕܐ ܓܘ ܕܐܢܝ ܡܕܝܢܬ̈ܐ ܕܝܢܐ ܒܚܝܐ ܓܘܗ ܡܫܝܚܝ̈ܐ. ܘܓܪܓ ܡܬܚ ܚܝܠܐ ܥܠ ܫܘܠܛܢܐ ܕܥܝܪܩ ܩܕ ܐܘܦ ܩܐ ܕܐܢܝ ܐܢܫ̈ܐ ܐܢ ܒܝܗܒܐ ܝܠܗ ܩܐ إقليم كردستان، ܐܢܝ ܙܘܙ̈ܐ ܦܝܫܝ ܚܝܫܐ ܐܘܦ ܩܐ ܒܨܝܪܘܝܬ̈ܐ ܩܕ ܡܨܝ ܒܢܝ ܓܢܝܗܝ. ܐܝܩܘܢܘܡܝܐ ܝܠܗ ܚܕ ܡܢ ܕܐܢܝ ܣܒܒ̈ܐ ܐܨܠܝ̈ܐ ܕܐܢܫ̈ܐ ܕܝܢܐ ܦܠܛܐ، ܘܬܪܝ ܝܠܗ ܐܡܢܝܬܘܬܐ. ܐܢ ܠܝܬܢ، ܚܬܝ ܒܪܘܢܘܟ ܠܐ ܫܕܪܬ ܠܗ ܚܝܐ ܓܘ ܚܕ ܕܘܟܬܐ ܕܐܝܬܢ ܓܘܗ ܩܛܠܐ ܘܦܪܡܢܐ ܕܝܬ ܒܚܙܝܐ ܗܕܟܐ ܕܝܢܐ ܥܒܕܐ. ܠܐ ܥܒܕܝ ܗܘ ܫܘܠܐ. ܒܣ ܗܝ ܛܥܢܢ ܡܢܬܚ ܡܢܘܟ ܘܒܣܝܡܐ ܪܒܐ ܩܐ ܥܕܢܘܟ ܘܡܚܠܝܬܐ ܕܫܩܠ ܠܢ، ܝܥܢܝ ܡܘܪܝܚܐ ܠܢ ܐܠܘܟ، ܐܝܢܐ ܣܢܝܩܐ ܝܘܚ ܗܘܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܗܠܒܬ ܒܚܕܝܐ ܝܘܢ ܘܠܨܢ ܝܕܥܢ ܒܘܩܪܘܟ ܐܬܝ ܝܗܒܝ ܪܒܐ، ܚܕܟܡܐ ܐܢܫ̈ܐ ܝܠܗ ܡܝܠܘܟ ܝܐܡܪܝ ܒܘܩܪܘܟ ܐܝܢܐ ܫܩ ܘܬܪܩ ܠܐ ܝܠܗ، ܗܕܟܐ ܝܐܡܪܝ. Aggressive ܝܐܡܪܝ ܪܒܐ. ܐܝܢܐ ܒܚܫܒܢ ܝܐܬܝ ܡܢ ܥܘܡܩܐ ܕܪܓܫܝܬܐ ܕܐܢܫ̈ܐ ܘܚܝ̈ܐ ܝܘܡܝ̈ܐ، ܘܐܗܐ ܝܠܗ ܚܕ ܡܢܕܝ ܡܬܩܒܠܢܐ. ܒܥܝܢ ܒܚܘܬܡܐ ܐܡܪܢ ܩܕ ܗܘܝܬܘܢ ܒܣܝܡܐ ܪܒܐ ܩܐ ܕܐܢܝ ܬܦܩܝܬ̈ܐ ܕܟܠܢ ܝܫܩܠܚ ܝܘܬܪܢܐ ܡܢܝܗܝ، ܘܝܕܥܢ ܪܒܐ ܡܢ ܓܫܩܢ̈ܐ ܡܘܚܒ̈ܐ ܕܝܗ ܒܫܩܠܝ ܝܘܬܪܢܐ ܡܢܝܗܝ. ܐܚܟܝ ܒܬ ܚܬܡܢ ܒܐܡܪܢ ܩܕ ܘܠܨܢ ܩܐ ܟܠܗ ܫܡܥܢ̈ܐ ܘܓܫܩܢ̈ܐ ܡܘܚܒ̈ܐ، ܒܕܘܙܘܬܐ ܥܕܢܐ ܝܠܗ ܩܕ ܐܚܢܝ ܬܠܬ ܫܘܡܗ̈ܐ ܕܐܝܬܠܢ ܐܚܪܢܐ ܫܪܚ ܦܠܚܐ ܩܕ ܕܐܟܝ ܡܚܝܕܚ. ܣܒܒ مصير ܕܝܢ، ܕܥܬܝܕ ܕܝܢ ܟܠܗ ܐܣܝܪܐ ܝܠܗ ܒܐܘܕܠܐ. ܗܝܟ ܥܕܢܐ ܠܐ ܡܨܝܐ ܛܦܪܬܐ ܐܡܪܐ، ܨܒܥܐ ܐܡܪܐ ܩܐ ܦܓܪܐ ܐܢܐ ܠܐ ܝܘܢ ܡܢܘܟ، ܝܢ ܢܬܐ ܐܡܪܐ ܩܐ ܦܓܪܐ ܠܐ ܝܘܢ ܡܢܘܟ. ܐܚܢܝ ܟܠܢ ܝܘܚ ܚܕܡ̈ܐ ܓܘ ܕܐܗܐ ܓܘܫܡܐ ܕܐܗܐ ܝܪܬܘܬܐ ܐܨܠܝܬܐ ܒܝܬ ܢܗܪܝܢܝܬܐ. ܗܝܓܗ ܡܘ ܒܥܝܬܘܢ ܩܪܝܬܘܢ ܠܗ ܩܪܝܡܘܢ ܠܗ. ܘܐܚܢܢ ܥܕܬܐ ܕܡܕܢܚܐ ܐܝܬܠܢ ܐܝܩܪܐ ܩܐ ܦܛܪܝܪܟܐ ܣܟܘ، ܟܐ ܡܚܒܚ ܠܗ ܪܒܐ ܘܝܕܥܚ ܢܝܬܗ ܘܚܘܒܗ ܩܐ ܥܕܬܐ ܘܩܐ ܟܠܗ ܥܕܬ̈ܐ. ܝܠܗ ܚܕ ܐܢܫܐ ܛܒܐ ܘܒܣܝܡܐ ܘܚܘܒܢܐ ܘܡܟܝܟܐ، ܘܐܝܬܠܢ ܪܒܐ ܐܝܩܪܐ ܩܬܗ، ܘܐܝܬܠܢ ܗܝܒܝ ܩܕ ܐܠܗܐ ܒܗܘܐ ܒܕܒܩ ܒܐܝܕܗ ܘܒܗܝܪܗ ܩܕ ܡܨܐ ܐܘܦ ܗܘ ܥܡ ܩܕܝܫܘܬ ܦܛܪܝܪܟܐ ܥܕܬܐ ܕܡܕܢܚܐ ܚܕܐ ܓܗܐ ܐܚܪܬܐ ܡܕܥܪܝ ܠܗ ܠܕܗܘ ܫܘܒܚܐ ܩܕܡܝܐ. ܗܘܝܬܘܢ ܒܣܝܡܐ. ܓܫܩܢ̈ܐ ܚܒܝܒ̈ܐ، ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ، ܘܗܠ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܦܘܫܘܢ ܒܫܠܡܐ.